ຳລັບພວກທີ່ປະຕິບັດ ລົງມືປະຕິບັດຈິງໆ ເມື່ອເຂົ້າສູ່ປະຖະມະຊານ ຮຽກວ່າສະຕິ ຫຼື ນຶກເຖິງຄວາມຮູ້ສຶກທີ່ລົມເຂົ້າ ແລະ ລົມອອກ ອາການປີຕິເກີດຂຶ້ນ. ເມື່ອມີອາການປີຕິເກີດຂຶ້ນແລ້ວ ນີ້ຮຽກວ່າປະຖະມະຊານ. ບາງຄົນກໍບໍ່ແມ່ນວ່າເຂົ້າສູ່ຂັ້ນຕົ້ນ ບາງຄົນກໍແຄ່ຈັບລົມປຶບ ແຕ່ວ່າຄວາມນຶກເຖິງລົມຫາຍໃຈບໍ່ມີເລີຍ ແຕ່ວ່າມັນຍັງຢູ່ໃນຄວາມຮູ້ສຶກອັນຮຽກວ່າປີຕິເກີດ ເຂົ້າໄປໃນຊານທີສອງເລີຍ. ຕໍ່ມາຜ່ານຊານທີສອງແລ້ວ ບາງຄົນ ບໍ່ໄດ້ເປັນທຸກຄົນເດີ ເປັນບາງຄົນ ກໍອາດຈະມີນິມິດເກີດຂຶ້ນເລີຍ ແຕ່ສ່ວນມາກຊິຫຼົງນິມິດໄປຫຼາຍ ມີຄວາມເພີດຄວາມເພີນໄປ ເພາະມັນເປັນຂອງເປັນຕາເບິ່ງຢູ່ ມັນເປັນຂອງປະຫຼາດ ໂດຍສະເພາະນິມິດສວຍງາມ ເຫັນນາງຟ້າ ເຫັນເທວະດາ ເຫັນວິມານຕ່າງໆ ເຮົາຊິມັກປ່ອຍຄວາມຮູ້ສຶກ ຈັກ ປ່ອຍຄວາມຮູ້ສຶກ ຕັດຂາດຈາກຄວາມຮູ້ສຶກທາງກາຍ ແລ້ວກໍເພີດເພີນໄປກັບການໄປຮູ້ໄປເຫັນ. ບາງທີກໍໄປເບິ່ງໃນລັກສະນະວ່າ ພວກກິນນະລີ ພວກນາງຟ້າ ພວກສັດທິບ ປ່າຫິມະພານ ເວົ້າເຂົ້າໃຈງ່າຍ ເໝືອນກັບວ່າສັດຫິມະພານຕ່າງໆ ເຫັນກິເລນ ເຫັນນາກ ເຫັນອີ່ຫຍັງທີ່ແປກໆ ພວກນີ້ ນີ້ຄືແບບໜຶ່ງນະ. ກໍເລີຍຢາກໃຫ້ທຸກຄົນວ່າ ເວລາມັນກັບມາເອງ ມັນຄືນມາເອົາເອງຈັ່ງຊີ້ ກໍຢ່າໄປນຳມາເວົ້າ ນຳມາວ່າ ມັນກໍເລີຍທຽບໃຫ້ຟັງວ່າ ມັນບໍ່ຕ່າງຈາກຝັນດອກເດີ. ສິ່ງທັງຫຼາຍເຫຼົ່ານີ້ບໍ່ຕ່າງຈາກຝັນ ເໝືອນກັບເຮົານອນຫຼັບແລ້ວຝັນໄປ ແລ້ວເຮົານຳຝັນມາເວົ້າເປັນຈິງເປັນຈັງ ຕົວນີ້ມັນຊິໄປສ້າງນິມິດໃໝ່ໃນໃຈຂອງມືໃໝ່ເດ້. ເວລາເຂົ້າສະຫງົບໃໝ່ ມັນຊິສ້າງເພີ່ມເຕີມເຂົ້າໄປອີກ ເຮັດໃຫ້ເຮົາຫຼົງໄປເລີຍ. ຮຽກວ່າສ້າງນິມິດໃໝ່ ແບບເປັນສັນຍາວິປະລາສ ໄປຈຳເອົາຂອງທີ່ເຫັນເມື່ອຄືນນີ້ ຫຼື ຝັນເມື່ອຄືນນີ້ ມາຕໍ່ໄປ ເລີຍເປັນສັນຍາວິປະລາສ ບໍ່ເປັນໄປຕາມຄວາມຈິງນະ. ນີ້ລະຖືວ່າເຮັດໃຫ້ຄົນເປັນບ້າຍ້ອນນະ ເຮັດໃຫ້ຄົນເປັນບ້າຍ້ອນ. ສະນັ້ນຈະຕ້ອງຟັງຜູ້ເພິ່ນເຄີຍຜ່ານມາແລ້ວ ເພິ່ນແນະໃຫ້ ເພິ່ນແນະໃຫ້. ນີ້ລະຄືແນະຢູ່ດຽວນີ້ລະວ່າ ຢ່ານຳເຂົ້າມາຄິດຕໍ່ເດີ ເຫັນແລ້ວກໍເຫັນໄປເລີຍ ແລ້ວແລ້ວໄປເລີຍ. ພະຍາຍາມຢູ່ກັບປັດຈຸບັນນະຂະນະໃຫ້ເປັນ ມັນຈັ່ງຊິບໍ່ເກີດຄວາມເຄີຍຊິນ. ແຕ່ກີ້ເຮົາກໍເປັນ ກໍຊິເວົ້າ ເຮົາກໍເປັນ ເຮົາເພີນໄປກັບສິ່ງຕ່າງໆທີ່ເຫັນ ທີ່ຮູ້. ບາງທີກໍເປັນຄືຂີ່ເຮືອຫົງ ເປັນຮູບຫົງ ເປັນເຮືອຫົງນັ້ນແຫຼະ ຍາວໆມາ ແລ້ວມີຫົວອອກເປັນຫົວຫົງຫັ້ນນະ ແບບເຮືອຫົງທີ່ເຮົາເຫັນນຳໂທລະທັດ ທີ່ເຮົາເຫັນນຳພາບວາດ ທີ່ເຮົາເຫັນນຳທີ່ເປັນພະທີ່ນັ່ງພະເຈົ້າແຜ່ນດິນຈັ່ງຊີ້ນະ ທີ່ເຂົາແຂ່ງ ທີ່ເຂົາເຮືອພະລາຊະພິທີຕ່າງໆຫັ້ນນະ ເປັນແບບນັ້ນຂຶ້ນໄປ ໄປຜູ້ດຽວກໍໄປ ມີຜູ້ມາຮັບກໍເປັນ ແລ້ວກໍເພີດເພີນໄປ ກໍລອຍບໍ່ສູງ ລອຍແຕ່ແຄ່ປາຍໄມ້ ແຕ່ປາຍໄມ້ຕົ້ນນີ້ສູງຊິວຶດຂຶ້ນ ແລ້ວກໍລົງໄປ ນີ້ແຫຼະ. ແຕ່ກີ້ເຮົາກໍເພີດເພີນໄປ ເຫັນໄປ ຖ້າຄິດຢາກໃຫ້ຈອດໝ່ອງໃດກໍຈອດເດ້ ຢາກລົງໝ່ອງນີ້ມັນກໍຈອດລົງເດ້. ແລ້ວກໍເບິ່ງກິເລນນະ ເຄີຍເຫັນໃນພາບວາດບໍ່ດຽວນີ້? ກິເລນຊີ້ມີຫຼາຍສີຢູ່ເດ້ ສີຂຽວ ຂອບເກລັດເປັນອອກດຳແດງຈັ່ງຊີ້ນະ ບາງຕົນກະເກັດສີດຳ ຂອບນັ້ນກະແດງຂຽວຈັ່ງຊີ້ນະ. ເພີດເພີນມັນມ່ວນ ມັນເປັນຄືຝູງສັດອັນໃດອັນໜຶ່ງນີ້ນະ ເປັນຄືຝູງສັດຝູງຊ້າງ ແຕ່ສ່ວນມາກບໍ່ຄ່ອຍເວົ້າ ກໍຮູ້ເຫັນຢູ່ຜູ້ດຽວ ບໍ່ຄ່ອຍເວົ້າໃຫ້ຄົນຟັງ ບໍ່ຄ່ອຍເວົ້າ ແຕ່ວ່າເພີນ ຄືມັນຊິນ ມັນຕິດໄປ ໄປທາງໃດກໍເປັນ ໄປທາງໃດກໍເປັນ. ອຸ້ຍ ເປັນຈົນວ່າບໍ່ຮູ້ຈັກວ່າຊິເອົາອັນໃດຂຶ້ນມາເວົ້າກ່ອນນະ ເພາະວ່າມັນຫຼາຍຄັ້ງ. ບໍ່ແມ່ນວ່າເຮົາທຳຄວາມສະຫງົບແບບນີ້ເປັນແຄ່ວ່າ 100 ຄັ້ງ 1000 ຄັ້ງເດ້ ເປັນແສນເປັນລ້ານຄັ້ງທີ່ເຮົາເປັນນັ້ນນະ. ນັ້ນແຫຼະ ຈັ່ງວ່າຢ່ານຳມາເວົ້າໃຫ້ກັນຟັງ. ຜູ້ຟັງຜູ້ທີໜຶ່ງ ຜູ້ທີສອງ ເອົາໄປຄິດນຶກນຳເດ້. ບາດນີ້ເລີຍເກີດກາຍເປັນໄປຕາມທີ່ເຈົ້າຂອງຄິດນຶກ ຮຽກວ່າລະ. ແຕ່ຈັກ ກໍເລີຍທຽບວ່າ ຢ່າເອົາມາເວົ້າເຖາະ ຖ້າເອົາມາເວົ້າແລ້ວ ຕອນທີ່ເຮົາເວົ້າ ເຮົາຊິຈຳພາບເນາະ ແມ່ນບໍ່? ເຮົາຊິຈຳພາບໄປພ້ອມເລີຍ ເປັນແບບນັ້ນແບບນີ້ນີ້ ຄືເວົ້າດຽວນີ້ກໍຈຳພາບມາເວົ້າຫັ້ນແຫຼະ. ແຕ່ວ່າມີຄວາມລົບຖິ້ມຢູ່ວ່າ ບໍ່ເປັນຈິງ ບໍ່ແມ່ນຂອງຈິງ ບໍ່ຕ່າງຈາກຝັນ ເຫັນຈິງແຕ່ເລື່ອງບໍ່ຈິງ ບໍ່ອາດສາມາດຊິນຳມາໃຫ້ຜູ້ໃດເບິ່ງນຳໄດ້ນີ້. ຖ້າເຮົາເວົ້າດູເຂົາດູເຂົາ ເຂົາກໍຊິວ່າເຮົາເປັນບ້ານະ. ອັນນີ້ເວົ້າເພື່ອແກ້ສຳລັບຄົນທີ່ເປັນແບບນີ້. ໂອ້ ມັນເພີນຢູ່ຫຼາຍປີເດ້ ບໍ່ທຳມະດາເດ້ ເປັນ 20 ປີ 20 ກວ່າປີ ນັ້ນແຫຼະ ຈົນວ່າ ທີ່ວ່າຫຼວງປູ່ໝັ້ນມາຕີນັ້ນແຫຼະ. ແຕ່ວ່າໃນຝັນນັ້ນແຫຼະ ແລ້ວເຮົາແບບເອົາໜັກໆຫັ້ນນະ ວ່າບໍ່ນອນເລີຍພຸ້ນລະ ແບບວ່າບໍ່ແນ່ນອນໃຫ້ຫຼັງແຕ່ພື້ນ ແຕ່ວ່ານອນຢູ່ ນອນທັງແຄງ ນອນແບບນີ້ ນີ້ ນອນແບບນີ້ ຕັ້ງຢູ່ຈັ່ງຊີ້ຕະຫຼອດ. ໂຕມຶນຊາເບິດນັ້ນແຫຼະ ກໍຮູ້ສຶກຢູ່ ແຕ່ໃນໂຕ ບາດຊິໄປມັນໄປຄືເກົ່າ ເພາະມັນຊິນແລ້ວ ຊິນໄປ ໄປເບິ່ງນັ້ນເບິ່ງນີ້ ເຫັນດາວະດຶງເປັນແບບນີ້ ຈຸລາມະນີເປັນແບບນີ້ ທຸສະເຈດີເປັນແບບນີ້ ມີບໍລິຂານພຸດທະເຈົ້າເປັນແບບນີ້ ມວຍຜົມຂອງພຸດທະເຈົ້າເປັນແບບນີ້ ຢູ່ຊັ້ນນັ້ນຊັ້ນນີ້ນະ ເວົ້າອອກມາ. ແຕ່ວ່າໃນສິ່ງທີ່ເຮົາເວົ້າອອກມານີ້ ມັນບໍ່ມີຜູ້ໃດເຫັນນຳ ເລີຍບອກແຕ່ລະຄົນໄວ້ວ່າ ມັນບໍ່ເປັນຂອງຈິງ ເຫັນຈິງແຕ່ມັນໄມ່ໃຊ່ຄວາມຈິງດອກເດີ. ນັ້ນລະ ຈຶ່ງວ່າເປັນຈັ່ງຊັ້ນ ເພີນມາຕະຫຼອດ ເພີນມາຕະຫຼອດ ຈົນຝັນວ່າຫຼວງປູ່ໝັ້ນມາຕີນັ້ນແຫຼະ. ແຕ່ວ່າແຕ່ຕີນີ້ ເປຍເຂົ້າກົກຫູນີ້ອີ່ຫຼີນີ້ ເຂົ້າຕັບໆ ປາຍຫູ ບໍ່ແມ່ນກົກດອກ ນີ້ລະປາຍຫູ ໄຫຼລົງຮອດແອວ ເປຍສະດຸ້ງລຸກຂຶ້ນທັນທີເລີຍ ມານອນເປັນໝູຕາຍຢູ່ນີ້ ເພິ່ນວ່າ. ແລ້ວເປຍຂຶ້ນກໍສະດຸ້ງຂຶ້ນ ລຸກຂຶ້ນມາກັບໝ່ອງເລີຍເດ້ ແລ້ວກໍບິດແອວງາວເລີຍລະ. ຈົນເອົາກະຈົກນ້ອຍໆ ມາສ່ອງເບິ່ງເຈົ້າຂອງ ແມ່ງເປັນອີ່ຫຼີ ເປັນຮອຍແດງຈຶ່ງເຄິ່ງຢູ່ເປັນອາທິດພຸ້ນເດ້ ເພາະວ່າບໍ່ທັນເຂົ້າໃຈ ຈັກວ່າ ມາເຂົ້າໃຈວ່າຮູ້ສຶກຕົວ ນີ້ ບໍ່ພໍແຕ່ເຂົ້າໃຈຄຳວ່າ ເຫັນຫຍັງຮູ້ຫຍັງກະຊ່າງ ສູ້ຮູ້ສຶກໂຕບໍ່ໄດ້ ເນຍ ເຫັນໄປພ້ອມ ຮູ້ສຶກໂຕໄປພ້ອມນະ ນີ້ຄືຄວາມເຂົ້າໃຈເອົາເອງນະ ເຈົ້າ ບັດນີ້ ຈັ່ງມັນຫາຍໄປ ອັນຮອຍແສນີ້ນະ ຮອຍແສນີ້ ຕາກົກຕາຫູພີ້ເດີ ຕາປາຍຫູພີ້ ຊິສຸດແອວພີ້ເລີຍ ຕີວຽງລົງມາທາງນີ້ວ່າຊັ້ນ. ເປັນຄືເພິ່ນຕີອີ່ຫຼີນີ້ນະ ເປັນຄືເພິ່ນຕີອີ່ຫຼີນີ້ເດ້ ຄືຈັ່ງເພິ່ນຢືນຟາດເອົາ ຕີຍົກມືເບື້ອງຂວາເດ້ ເຮົານອນຈັ່ງຊີ້ ເຮົາກໍນອນຂວາ ເອົາຫົວໄປທາງທິດເໜືອ ຕີນລົງທາງທິດໃຕ້ ຫັນໜ້າໄປທາງທິດຕາເວັນຕົກ ນອນຂວາ ນັ້ນແຫຼະ ເປຍເຂົ້ານີ້ພີ້ສຸດແອວເລີຍ. ນຶກຫາວິທີແກ້ ແກ້ບໍ່ໄດ້. ນັ້ນແຫຼະ ຈັ່ງວ່າ ຄຳວ່າຈິດໜຶ່ງ ຫຼື ຄຳວ່າຮູ້ສຶກຕົວທົ່ວພ້ອມ ມັນຈັ່ງໂຜ່ຜຸດຂຶ້ນມາເປັນອາທິດ ຈັ່ງເຂົ້າໃຈ ອໍ ອັນນີ້ນີ້ເອງ ມັນຫາຍ ມັນຫາຍ ໝາຍເຖິງຮອຍແສນີ້ ຮອຍແດງໆ ມັນຟົກຂຶ້ນເລີຍເດ້ພວກເຈົ້າເອີຍ. ມັນບໍ່ແມ່ນໃນຝັນເດ້ບາດນີ້ ຖ້າວ່າຝັນມັນຄືເປັນອີ່ຫຼີຫັ້ນແໝ ກາງເວັນມັນກໍເປັນແໝ ກາງເວັນກໍແດງຈຶ່ງເຄິ່ງຢູ່ ກາງຄືນກໍເປັນ ຫຍັງກໍເປັນ ຈົນເຂົ້າໃຈວ່າເຮົາບໍ່ຮູ້ສຶກໂຕອີ່ຫຍັງເລີຍ ຕົວນີ້ເຮົາສົ່ງຈິດເຮົານີ້ໄປຫາທ່ຽວຫາຫຼິ້ນຕັ້ງແຕ່ພາຍນອກ ພາຍນອກ ບໍ່ມີຄວາມຮູ້ສຶກໂຕ ດຽວນີ້ຄືເພິ່ນວ່າເພີນບໍ່ນີ້ ອໍ ອັນນີ້ນີ້ເອງ ກໍ ເອົ້າ ພໍແຕ່ເຂົ້າໃຈໂຕນີ້ແລ້ວເຮັດໃໝ່ ໄປເຮັດໃໝ່ ເຫັນຄືເກົ່າ ແຕ່ວ່າມີຄວາມຮູ້ສຶກໂຕ ໂຕນີ້ຫາຍເລີຍ ຟຶດ ຫາຍເລີຍ. ນັ້ນແຫຼະ ຈັ່ງວ່າໃຫ້ທຸກຄົນຮູ້ຫຍັງກໍຊ່າງເຖາະ ຖ້າເຮົາຮູ້ອອກໄປໃນພາຍນອກແລ້ວ ແຕ່ວ່າເຮົາບໍ່ຮູ້ສຶກໂຕເອງ ຖ້າເຮົາຮູ້ສຶກໂຕເອງ ເຮົາຍັງພໍມີຄວາມຄິດ ຫຼື ສະຕິປັນຍາໃນການພິຈາລະນາຖອດຖອນໃນຄວາມເປັນອະນິດຈັງ ເປັນອະນັດຕາ ເຫັນຈິງແຕ່ເລື່ອງບໍ່ຈິງ ສິ່ງທັງຫຼາຍທັງປວງບໍ່ຄວນເຂົ້າໄປຍຶດນີ້ ເຫັນໂຕນີ້ດີກວ່າ ບາດນີ້ເຫັນໂດຍປັນຍາ ເຫັນຕາມຄວາມເປັນຈິງ. ສິ່ງທີ່ເຮົາເຫັນບັດມັນລະລຶກນີ້ ສິ່ງທີ່ເຮົາເຫັນ ເຮົາບໍ່ອາດສາມາດຊິນຳມາຢືນຢັນກັບຜູ້ໃດໄດ້ເລີຍ ບໍ່ມີຜູ້ໃດມາເຫັນນຳເຮົາ. ເຮົາເຫັນຢູ່ຜູ້ດຽວ ເຮົາເວົ້າຢູ່ຜູ້ດຽວ ອັນນີ້ບໍ່ ສະຕິວິປະລາດ ນຶກເຖິງສິ່ງທີ່ຜິດ ຫຼືວ່າສັນຍາວິປະລາດ ໝາຍເຖິງນຶກເຖິງແຕ່ສິ່ງເກົ່າໆ ແຕ່ວ່າບໍ່ອາດສາມາດນຳມາຜູ້ໃດເບິ່ງໄດ້. ມັນເຮັດໃຫ້ຄົນເປັນບ້າໄດ້. ອໍ ມັນແມ່ນນາ. ນັ້ນແຫຼະ ຕໍ່ມາກໍມາຮູ້ວ່າຜູ້ນັ້ນຊິຕາຍ ຜູ້ນີ້ຊິຕາຍເວລານີ້ເປັນຜູ້ຍິງ ຜູ້ນີ້ຊິຕາຍເວລານີ້ເປັນກະເທີຍ ຜູ້ນີ້ຊິຕາຍເວລານີ້ ສີ່ຄົນ ເປັນຈິງເບິດເດ້ບາດນີ້. ເກີດຄວາມຢາກຊ່ອຍເຫຼືອເຂົາ. ຜູ້ແລກບອກວ່າ ເຈົ້າຢ່າໄປລ້ຽງງົວເດີ ມື້ນີ້ເຈົ້າໄປວັດໄດ້ບໍ່? ກໍບອກເຂົາ. ມັນເປັນຫຍັງ? ຂ້ອຍຝັນວ່າເຈົ້າຊິຕາຍ ຈັ່ງຊີ້ນາ. ເສືອກຕາຍອີ່ຫຼີຕາມເວລານັ້ນ ເປະເບິດທຸກຢ່າງບາດນີ້. ຜູ້ທີໜຶ່ງ ຜູ້ທີສອງກໍ ມັນໄປຍິງໜູບັກນັ້ນ. ຍິງໜູກັບມາແລ້ວນີ້ ມັນຊິດັງໄຟຂຶ້ນ ຕິດໄຟຂຶ້ນ ແລ້ວຖອນຂົນໜູນັ້ນນາ. ມັນຊິຍ່ຽວແຕກອອກແບບນີ້ ຊັກດັນໄຟອອກແຕກປົວະເລີຍ ເຫັນແບບນັ້ນຊັດໆເລີຍເດ້. ກໍບອກວ່າບໍ່ຕ້ອງໄປຍິງໜູໄດ້ບໍ່? ໄປຈັງຫັນ ຫຼືໄປວັດ ຫຼືໄປຫຍັງກໍໄດ້ ຈັ່ງຊີ້ນາ. ມັນກໍບໍ່ຟັງຄວາມດອກເນາະ ຂອງມັນບໍ່ໄດ້ສົນໃຈແນວນີ້ນະ. ວ່າຍາມມື້ເຊົ້າມັນກັບມາຈາກຍິງໜູ ເປັນອີ່ຫຼີແໝ ເປັນແບບຄືເຮົາວ່າອີ່ຫຼີເລີຍນະ. ນີ້ທີສອງ ທີສາມນີ້ກະເທີຍ ຕົວທີສີ່ເທົ່ານັ້ນແລ້ວ. ບາດນີ້ເຂົາກໍພາກັນໂຫ່ມາໄລ່ຂ້າເຮົາຕິ ເຂົາວ່າເຮົາເປັນປອບ. ເຂົາບໍ່ໄດ້ວ່າແນວອື່ນເດ້. ໂອ້ ນີ້ບໍ່ ດຽວເຮັດເປັນບ້າ ກໍເລີຍວ່າ ຊ່າງມັນເຖາະ ເຮົາບໍ່ອາດສາມາດໄປແກ້ໄຂຜູ້ໃດໄດ້ດອກ. ສັດໂລກເປັນໄປຕາມກຳ ເລີຍວາງໝ່ອງນີ້ເດ້. ການກະທຳຂອງໃຜຂອງມັນ ເຮົາບໍ່ອາດສາມາດຊິໄປແກ້ຈິດໃຈຂອງໃຜໄດ້ດອກ ເພາະເຂົາບໍ່ໄດ້ສັ່ງສົມສິ່ງທັງຫຼາຍເຫຼົ່ານີ້. ຢູ່ຊື່ໆຊິໄປກະຊາກຂຶ້ນມາ ທັງກິນເຫຼົ້າເມົາຢາ ຕີໄກ່ ຫຼິ້ນໄກ່ ລັກສິ່ງລັກຂອງ ເຂົາກໍຫາຢູ່ຫາກິນຈັ່ງຊັ້ນ ເຮົາຊິໄປເວົ້າເລື່ອງທຳມະໃຫ້ເຂົາຟັງຫັ້ນນະ ວ່າມື້ນີ້ຢ່າໄປເດີ ຈັ່ງຊັ້ນຈັ່ງຊີ້ ມັນບໍ່ຮູ້ເລື່ອງ ບໍ່ເຂົ້າໃຈດອກນະ. ນັ້ນແຫຼະ ຫຼັງຈາກນັ້ນມາກໍບໍ່ເວົ້າເລີຍ. ແຕ່ວ່າຄອຍເບິ່ງຢູ່ວ່າຈິງ ຫຼືບໍ່ຈິງ ກໍເລີຍບໍ່ປາກ ກໍເລີຍວ່າຈິງກໍຊ່າງ ບໍ່ຈິງກໍຊ່າງ ເຮົາບໍ່ຄວນທີ່ເຂົ້າໄປຖືເອົາມາບອກໃຜອີກນະ. ເລີຍບໍ່ໄດ້ສົນໃຈວ່າທຸກສິ່ງທຸກຢ່າງມັນບໍ່ຈິງ ເລີຍສະຫຼຸບໃຫ້ວ່າບໍ່ຄວນເຂົ້າໄປຖືນັ້ນແຫຼະ ບໍ່ຄວນເຂົ້າໄປຍຶດ ບໍ່ຄວນເຂົ້າໄປຈິງຈັງກັບມັນ. ນັ້ນແຫຼະ ຈຶ່ງບອກວ່າທຸກຢ່າງບໍ່ມີຈິງດອກນະ ຄືບໍ່ໃຫ້ມາຕິດໃນໃຈ ຄຳວ່າບໍ່ມີຈິງ. ນັ້ນແຫຼະ ຕ້ອງບອກແຕ່ລະຄົນໄວ້ເດີ ສຳລັບຄົນທີ່ເຫັນນິມິດມາກໆ ພະຍາຍາມທຳຄວາມຮູ້ສຶກໂຕ ໃຫ້ຢູ່ໃນຄວາມຮູ້ສຶກໂຕ ເຫັນທັງໆທີ່ມີຄວາມຮູ້ສຶກໂຕ ເຮົາຊິມີສະຕິປັນຍາຄວາມຄິດຂຶ້ນມາພາມາແຊກໄດ້ເດ້ ບໍ່ຄືບໍ່ຮູ້ສຶກໂຕເດ້. ອັນບໍ່ຮູ້ສຶກໂຕນີ້ມັນໄປເລີຍ ມັນໄປແບບຝັນ. ຂອງເຮົາໄປຈົນຊິນພໍແຮງແລ້ວເດ້ ເບິດລະ ນາງຟ້ານາງບໍ່ຟ້າກໍເລີຍ ນາງຜີນາງເປດ ມັນເຫັນເບິດນັ້ນແຫຼະ. ແຕ່ວ່າມັນບໍ່ຈິງດອກ ເພາະວ່າເຮົາບໍ່ໄປຈັບອອກມາໃຫ້ຜູ້ໃດເບິ່ງໄດ້ແໝ. ບໍ່ອາດສາມາດຊິບອກ ນີ້ຢູ່ນີ້ ຊື່ວ່າຈັ່ງຊີ້ ດຶງກັນໄປເບິ່ງນີ້ບໍ່ໄດ້. ອີກຢ່າງໜຶ່ງກໍເຮັດໃຫ້ຄົນ ຫຼືວ່າສັນຍາວິປະລາດກໍວ່າ ກໍເລີຍເຮັດໃຫ້ຄົນເປັນບ້າໄດ້. ແຕ່ວ່າເຮົາບໍ່ເວົ້າຊື່ໆຕະກີ້. ອັນນີ້ກໍບໍ່ຄ່ອຍເວົ້າດອກ ບໍ່ຄ່ອຍເວົ້າ ມີແຕ່ວ່າເອົາມາແກ້ ເພາະຫຼາຍຄົນເກີດບັນຫາແນວນີ້ກໍມີ ສຳລັບນັກປະຕິບັດຈິງໆທັງຫຼາຍ. ສຳລັບຜູ້ເຫັນເດີ ບໍ່ຕ້ອງໄປຈິງໄປຈັງອີ່ຫຍັງກັບມັນ. ນີ້ລະຈຶ່ງວ່າເຮົາຈຶ່ງພລິກອອກມາວ່າ ທຳສະມາທິນີ້ຕ້ອງ ສະມາທິນີ້ຕ້ອງເກີດໄດ້ທັງຫຼັບຕາ ແລະ ລືມຕາ. ຫຼັບຕາກໍເປັນສະມາທິ ຄືຈິດຕັ້ງໝັ້ນໄດ້ ຢູ່ໃນຖານແຫ່ງຄວາມຮູ້ສຶກໃນກາຍເຮົາເອງ. ຫຼັບຕາກໍຈະໜີອອກຈາກຖານແຫ່ງຄວາມຮູ້ສຶກໃນກາຍ, ລືມຕາກໍຈະອອກຈາກຖານແຫ່ງຄວາມຮູ້ສຶກໃນກາຍ. ທີນີ້ທັງຫຼັບຕາ ແລະ ລືມຕານີ້ ສາມາດຮູ້ໄດ້ເຫັນໄດ້ເໝືອນກັນ ບໍ່ແປກ ແລ້ວກໍບໍ່ແຕກຕ່າງກັນເລີຍ ເຫັນໄດ້ນະ. ແຕ່ວ່າລືມຕານີ້ ມັນຊິຮູ້ສຶກວ່າຊັດເຈນກວ່າ ເຫັນໂດຍລືມຕານີ້ຊັດເຈນກວ່າອີກ. ກັບມັນຊິຂອງຄໍລໍຄະແລເລັກໆນ້ອຍໆນີ້ ມັນຊິປັດຄວາມສົງໄສອອກໄດ້ ເຂົ້າໃຈບໍ່ລະ? ມັນຊິລະຄວາມສົງໄສອອກໄດ້. ຖ້າເຮົາຫຼັບຕາປຶບນີ້ ມັນຄ້າຍໆກັບຄົນມານັ່ງອຶມຊຶມໜ້າເຮົາ ມືນຕາເບິ່ງປັບ ນັ້ນໝາຍເຖິງວ່າອອກຈາກຄວາມຕັ້ງໝັ້ນ ອອກຈາກສະມາທິ ອອກຈາກຖານທີ່ຕັ້ງແຫ່ງຈິດ ເຂົ້າໃຈບໍ່? ອັນນັ້ນຈຶ່ງວ່າໃຫ້ທຸກຄົນຟັງດີໆ ຟັງມັນເຂົ້າໃຈ ເຮົາຈຶ່ງມາສ້າງກຳມະຖານອັນໜຶ່ງ ໃຫ້ມາຂຶ້ນນີ້ແຫຼະ ນີ້ເປັນທີ່ຕັ້ງໄວ້ເປັນຕົ້ນ ຕົ້ນນີ້. ຕໍ່ໄປກໍໃຫ້ສັງເກດຄວາມຮູ້ສຶກ ບາງທີມັນກໍຂຶ້ນມາພີ້ ກໍຢູ່ກັບມັນ ຢູ່ນີ້ໝາຍເຖິງຢູ່ໃນຄວາມຮູ້ສຶກ ຢ່າໜີອອກຈາກຄວາມຮູ້ສຶກໃນກາຍນີ້. ບາງທີມັນກໍລົງມາໃນກາງສະໝອງ ເປັນເຢັນຢູ່ໃນກາງຫົວ ກາງສະໝອງນັ້ນແຫຼະ. ບາງທີກໍເຫັນຫົວກະໂຫຼກຂອງເຮົານີ້ ມັນບໍ່ໄດ້ເປີດໄຟດອກ ແຕ່ວ່າມັນເຫັນແໝ ມັນແຈ້ງແໝ ຈັກວ່າລະ ມັນບໍ່ແມ່ນໄຟເປີດເດ້ ແຕ່ວ່າມັນຍັງເຫັນ. ບາງທີມັນກໍລົງມາໜ້າອົກນີ້ ໃຫ້ຈຳໄວ້ວ່າ ໃຫ້ມີຄວາມຮູ້ສຶກໃນກາຍ ເຂົ້າໃຈບໍ່ນີ້? ເປັນຜູ້ມີສະຕິຮູ້ກາຍ ເຂົ້າໃຈບໍ່ນີ້? ຮູ້ກາຍກໍຄືຮູ້ສຶກນັ້ນແຫຼະ. ນັ້ນແຫຼະ ຄືບອກວ່ານິມິດເລັກໆນ້ອຍໆ ບາງທີເຮົາຫຼັບຕາເຮັດໄປ ຫຼັບຕາໄປ ແສງປັບມາ ມືນຕາປຶບ ນັ້ນອອກແລ້ວ. ນັ້ນແຫຼະ ມັນຊິເກີດຄວາມເຄີຍຊິນໃນການ ມັນເລັວເດ້ຄວາມຄິດນີ້ ມັນຫຍັງວ່ານີ້ ແມ່ນບໍ່ລະ? ສົງໄສປັບ ມືນຕາປັບ ດີບໍ່ດີຄັນມີຄຳຖາມຊ້ຳ ມືນຕາເບິ່ງປຶບໂລດ ກັບມັນວູບ ແສງແວັບມາ ວູບເຂົ້າມາ ມືນຕາລັດປຶບໂລດນາ. ບາງທີກໍອອກຈາກນີ້ ບາງທີກໍວູບເຂົ້າມາ ບາງທີກໍເກີດວາບຂຶ້ນເລີຍນະ ແສງສີໃດກໍແລ້ວແຕ່. ແລ້ວກໍຫຼາຍໆຢ່າງທີ່ມັນເກີດຂຶ້ນບາດນີ້ ກັບອາການປີຕິທີ່ມັນເກີດແຊກຊ້ອນເຂົ້າມາ ປີຕິຊ້ອນກັນ ເຮົາຈັ່ງຊິບໍ່ອອກຈາກຄວາມຕັ້ງໝັ້ນຂອງເຮົາ ເພື່ອໃຫ້ຈິດມັນຕັ້ງໝັ້ນບໍ່ຫວັ່ນໄຫວນັ້ນແຫຼະ. ຖ້າຜູ້ໃດມີຄວາມຮູ້ສຶກ ເອົາຍົກຕົວຢ່າງໝ່ອງນີ້ເດີ ຜູ້ທີ່ຢູ່ຫົວກໍຊ່າງເດີ ຜູ້ຢູ່ກາງໜ້າຜາກກໍຊ່າງ ຜູ້ຢູ່ກາງອົກກໍຊ່າງນະ. ບາງທີຂົນລຸກແຊກຂຶ້ນມາ ຢ່າໄປພິຈາລະນາອາການຂົນລຸກ ຢ່າໄປຄິດຫາສາເຫດຂອງມັນ ເຂົ້າໃຈບໍ່ນີ້? ນັ້ນລະເພິ່ນເອີ້ນວ່າ ຊົງຈິດອອກນອກ ກໍວ່າ ເອີ້ນວ່າແຊກ ຢ່າໄປແຊກ ຢ່າເອົາຄວາມຄິດໄປແຊກຫັ້ນນະ. ນັ້ນແຫຼະ ເຖິງວ່າໃຫ້ຈັບຢູ່ຈຸດດຽວໂລດ. ເອົາ ຈັບຢູ່ຈຸດດຽວໂລດ. ຄວາມຮູ້ສຶກເຮົານີ້ນະ ຢ່າໜີຈາກຖານນີ້ ຖານນີ້ແຫຼະຊິຮູ້ເອງດອກ ຖານນີ້. ຂົນລຸກມາກໍຮູ້ວ່າຂົນລຸກ ຈັກວ່າລະ ແມ່ນບໍ່ບອກວ່າມັນກໍຮູ້ດອກ ເພາະວ່າມັນຮູ້ຢູ່ໃນກາຍເຮົາ ແມ່ນບໍ່ລະ? ຈັ່ງຊັ້ນແຫຼະ ແຕ່ວ່າຢ່າໄປຄິດກັບມັນ. ເວລາເປັນຫຍັງຄືໃຫ້ມືນຕາ? ຖ້າຫຼັບຕາມັນຊິຄິດແນວໃໝ່ເດ້. ຜີບໍ່ເດ້ບາດນີ້ ເຂົາມາເອົາບຸນນຳກູບໍ່ເດ້? ນຶກອອກໄປໃນການອຸທິດບຸນເດ້. ຫ້ວຍ ກໍຊິຕັ້ງໃຈອຸທິດບຸນ ອຸທິດໂລດ. ໃນຂະນະ ສົມມຸດວ່າຜູ້ຊິອຸທິດຈັ່ງຊີ້ ຖ້າມີອາການປີຕິລ່ວງໆຢູ່ນີ້ ຄິດເລີຍ ຄິດອຸທິດບຸນອອກໄປເລີຍ. ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວທັງໝົດນີ້ຈົ່ງເຖິງແດ່ ແດ່ໃຜກໍແດ່ໄປ ເຂົ້າໃຈບໍ່ລະ? ໃຫ້ໄປ ນັ້ນແຫຼະ ທີ່ວ່າຖ້າອຸນາໂລມຂຶ້ນແລ້ວ ອຸທິດບຸນໄດ້ເລີຍນະ ອຸທິດບຸນໄດ້ໂລດ. ຄຳອຸທິດເປັນຄຳວິຕົກ ຄຳສືບຕໍ່ເນື່ອງຊິອຸທິດບຸນໃຫ້ຜູ້ໃດກໍແລ້ວແຕ່ ເປັນຄຳວ່າ ເປັນ ລຽກຄຳວ່າວິຈານ. ປີຕິນີ້ເປັນຕົວກາງສົ່ງເຖິງ ສ່ວນເຂົາຊິໄດ້ຮັບຫຼືບໍ່ຮັບນັ້ນເປັນເລື່ອງໜຶ່ງ ນັ້ນເປັນເລື່ອງຂອງເຂົາ. ບອກໃຫ້ ຄືວ່າໃຫ້ທຸກຄົນໄດ້ມືນຕາເຮັດ ວ່າຂົນລຸກມາຈັ່ງຊີ້ ມັນກໍຊິບໍ່ໄດ້ສົງໄສວ່າ ມີຜູ້ໃກ້ໆມາລູບແຂນລູບຂາ ຫຼືເຮັດໃຫ້ເຮົາຂົນລຸກ ແມ່ນບໍ່? ນີ້ແຫຼະ ອັນໜຶ່ງຄືແກ້ຄວາມກັງວົນອັນໜຶ່ງ. ບາງທີມັນເປັນຄືຄົນນັ່ງອຶ້ມຊຶ້ມຢູ່ທາງໜ້າ ທາງຫຼັງ ທາງຂ້າງ ແລ້ວແຕ່. ບາດນີ້ຕາມັນເຫັນຢູ່ນີ້ ມັນກໍເລີຍບໍ່ໄດ້ສົງໄສ ກໍເລີຍໃຫ້ຈັບຈຸດນີ້ໄວ້ຕະຫຼອດ ຈັບຈຸດກາງໜ້າຜາກໄວ້ເລື້ອຍໆ ໄປເລື້ອຍໆ. ບາງທີ ອ້າວ ບາດນີ້ປີຕິ ອັນນີ້ບາງຢ່າງ ບາງທີປີຕິແຊກໂດຍການໂຍກຈັ່ງຊີ້ ໂຍກຊ້າຍຂວາເນາະ. ກະໃຊ້ຄວາມຮູ້ສຶກ ຢຸດຄວາມຮູ້ສຶກ. ຖ້າຢຸດຕົວນີ້ແລ້ວ ມັນກໍຈະໄປທາງໜ້າ. ກະໃຊ້ຄວາມຮູ້ສຶກຢຸດເໝືອນເດີມ ແຕ່ວ່າຢ່າອອກຈາກຄວາມຮູ້ສຶກເດີມ ເຂົ້າໃຈບໍ່ນີ້? ຢ່າອອກຈາກຖານມັນເດ້ ຖານເຮົາເອົາໄວ້ໜ້າກາງໜ້າຜາກເຮົານີ້ແຫຼະ. ບາດນີ້ກໍໝູນເດ້ ບາດນີ້ໝູນ ມັນເປັນໝູນ ໝູນຊ້າໆ ນິ້ມໆ ນັ້ນແຫຼະ ຢ່າອອກຈາກຖານ ເຮົາຊິຮູ້ດອກ. ປີຕິຂົນລຸກນີ້ກໍໄມ່ທ່ຽງ ເຂົ້າໃຈບໍ່? ບໍ່ໄດ້ແຊ່ຢູ່ຈັ່ງຊັ້ນ. ປີຕິແຫ່ງການໂຍກກໍບໍ່ທ່ຽງ ບໍ່ແຊ່ຢູ່ຈັ່ງຊັ້ນ. ນີ້ເຫັນບໍ່? ມັນເກີດສິ່ງນີ້ແລ້ວ ມັນກໍມາເກີດສິ່ງນີ້. ແຕ່ໃຈຂອງເຮົາໃຫ້ນິ່ງໄວ້ ນິ່ງຢູ່ໃນຄວາມຮູ້ສຶກອັນດຽວ. ນີ້ແຫຼະເປັນຫຍັງຄືຈັ່ງໃຫ້ຢູ່ໃນຖານທີ່ຕັ້ງແຫ່ງຈິດ ຢູ່ໃນຖານທີ່ຕັ້ງແຫ່ງຄວາມຮູ້ສຶກ ຈຸດດຽວເທົ່ານັ້ນ. ແສງມາກໍຊ່າງ ເຮົາເຫັນຕາເນື້ອໆເຮົານີ້ ເປັນຕາອັດສະຈັນຍິ່ງກວ່າເຮົາຫຼັບຕາ ແມ່ນບໍ່ລະ? ຍິ່ງກວ່າເຮົາຫຼັບຕາອີກ. ຂົນລຸກ ຂະໜາດເຮົາມືນຕາຢູ່ນີ້ ລືມຕາຢູ່ນີ້ ຮ່າງກາຍບາງທີມັນກໍເກີດຄວາມຮູ້ສຶກຍືດຂຶ້ນເດ້ ຍືດຂຶ້ນ ຫຼືຄືລອຍຂຶ້ນ ຄືລອຍຂຶ້ນໂລດ. ບໍ່ມີອາການອື່ນ ແຕ່ວ່າມີຄວາມຮູ້ສຶກວ່າລອຍຂຶ້ນ. ປະເພດຫຼັບຕາມັນຊິມືນຕາເບິ່ງເດ້ ແຕ່ວ່າປະເພດມືນຕາຢູ່ແລ້ວ ກໍມັນເຫັນຢູ່ແລ້ວ ມັນກໍເລີຍບໍ່ຕົກໃຈ ມັນກໍເລີຍບໍ່ສົງໄສ ແຕ່ວ່າຮູ້ໃນຄວາມຮູ້ສຶກວ່າມັນລອຍຊື່ໆ ນີ້ແຫຼະ ຈັ່ງວ່າເຮົາເນັ້ນມືນຕາ ທຳສະມາທິແບບລືມຕາ ປະເພດແສງ ປະເພດຫຍັງແລ້ວແຕ່ ຖ້າຄົນຫຼັບຕາມັນຊິຕົກໃຈກ່ອນ ມືນຕາເບິ່ງປຶບ ເພາະເຮົາເຄີຍເປັນຢູ່ສາມເທື່ອ ເຮົາຈຶ່ງຈັບຈຸດມັນໄດ້ ເອົາມື ມັນເປັນລອຍ ມັນເປັນຄ່ອຍລອຍຂຶ້ນ ໃນຄວາມຮູ້ສຶກວ່າມັນຂຶ້ນປະມານຄືບແລ້ວ ຕົກໃຈເອົາມືຄົມ ມັນຄົມແປ້ນຄືເກົ່ານີ້ນາ ຄົມພື້ນຄືເກົ່ານີ້ ເອົ້າ ມັນບໍ່ໄດ້ລອຍຕົວນີ້ນາ ແລ້ວກໍບໍ່ໄດ້ສົນໃຈນຳ ມາຄິດກໍເຮັດອີກ ແຕ່ວ່າບໍ່ແມ່ນຕິດໆກັນເດ້ ບໍ່ແມ່ນຕິດໆກັນ ສອງມື້ ສາມມື້ ຫຼືອາທິດໜຶ່ງ ສອງອາທິດຈັ່ງເປັນຕໍ່ຫັ້ນນາ ແນວມັນນີ້ ມັນຈັ່ງເປັນອີກ ຈົນຈັບຈຸດໄດ້ເລີຍ ມືນຕາເຮັດເລີຍບາດນີ້ ເຂົ້າໃຈແລ້ວນະ ຕົກໃຈເດ້ ລອຍຈິງໆກໍເລີຍ ບໍ່ທຳມະດາເດ້ ຕົກໃຈບຶບລົງເລີຍເດ້ ນັ້ນແຫຼະ ມັນອອກຈາກຄວາມຕັ້ງໝັ້ນ ລອຍໄປເລື້ອຍແລ້ວ ມັນກໍຄ່ອຍໃສ່ຄວາມຮູ້ສຶກລົງ ໃສ່ຄວາມຮູ້ສຶກຂຶ້ນໄດ້ດອກບາດ ຈັ່ງຊັ້ນ ນັ້ນແຫຼະ ຈັ່ງວ່າເປັນຫຍັງຄືເນັ້ນມືນຕາ ເດີນກໍເປັນສະມາທິໄດ້ບາດນີ້ ຢືນກໍເປັນສະມາທິໄດ້ ທຳການທຳງານກໍເປັນສະມາທິໄດ້ ຢືນເດີນນັ່ງນອນເປັນສະມາທິໄດ້ທັງນັ້ນ ເຮັດໃຫ້ຈິດຕັ້ງໝັ້ນ. ສະນັ້ນ ໃຫ້ທຸກຄົນນີ້ຈັບຫຼັກໃຫຍ່ມັນໄວ້ ຢ່າອອກຈາກຖານ ຖານທີ່ຕັ້ງແຫ່ງຈິດ ຖານທີ່ຕັ້ງແຫ່ງຄວາມຮູ້ສຶກໃນກາຍ ທີ່ເຮົາມາຕັ້ງໄວ້ໃນຕົງກາງໜ້າຜາກເຮົາເອງນັ້ນແຫຼະ ໜ່ວງໆຂຶ້ນມາໃນຫັ້ນແຫຼະ ໃຜກໍດີ. ແຕ່ຊິພູດເຖິງວ່າທຸກຄົນຢູ່ໃນນີ້ ຕອນນີ້ກໍເປັນທຸກຄົນແລ້ວລະ ເຂົ້າໃຈແລ້ວ ແຕ່ວ່າອາດຈະຢູ່ໃນຂັ້ນຕົ້ນຂັ້ນສອງ ບາງຄົນຂັ້ນສອງແລ້ວບາດນີ້ ຕາມທຳມະດານີ້ ຄວາມເຄີຍຊິນ ລົມເຂົ້າອອກກັບອຸນາໂລມເກີດ ແມ່ນບໍ່? ບາດນີ້ຍ່າງໄປຊື່ໆ ເອົ້າ ມັນຄືຂຶ້ນໄດ້ວະ ແມ່ນບໍ່ລະ? ນັ້ນຄືຂັ້ນສອງແລ້ວ ຢ່າຖອຍຫຼັງມາ ປ່ອຍເລີຍ ປ່ອຍຮູ້ໄປເລີຍ ຮູ້ຫຍັງ ຮູ້ສຶກໂຕ ຮູ້ສຶກໂຕໃນນີ້ແຫຼະ ນັ້ນແຫຼະ ຂຶ້ນຫົວກະຊ່າງ ກໍປ່ອຍຮູ້ ຮູ້ສຶກໂຕ ລົງມາກາງອົກກະຊ່າງ ປ່ອຍຮູ້ສຶກໂຕ ຢ່າຄິດ ຄຳວ່າປ່ອຍນີ້ຄືຢ່າຄິດ ຢ່າຄິດແຊກແຊງ ຢ່າໄປຫາເຫດຜົນກັບມັນ ຢ່າໄປຫາວ່າເກີດຂຶ້ນຈາກຫຍັງ. ນີ້ ສຳລັບພວກຫຼັບຕາ ນິມິດມັນຊິມີມາກ. ບາດນີ້ສຳລັບຜູ້ບໍ່ມີນິມິດກໍຄິດເອົາຕົວະ ແຕ່ວ່າກໍເປັນຄວາມຮູ້ສຶກເດ້ ແມ່ນບໍ່ລະ? ບໍ່ເຫັນສະຫວັນ ບໍ່ເຫັນນະລົກ ບໍ່ເຫັນນາງຟ້າ ບໍ່ເຫັນເທວະດາ ບໍ່ເຫັນຫຼາຍໆຢ່າງນັ້ນແຫຼະ ແຕ່ວ່າຊິໄປຕື່ນເຕັ້ນກັບຄວາມຮູ້ສຶກ ຈັກບໍ່ລະ? ມັນຊ້ອນກັນເດ້ ມີ ນີ້ ຖ້າມາໜ່ວງໆຢູ່ກາງຄິ້ວໜ້າຜາກແລ້ວ ຄືຂົນລຸກຊ້ອນຂຶ້ນມາຈັ່ງຊີ້ນາ. ບໍ່ໄປເຫັນອື່ນໆດອກ ອັນທີ່ເປັນຂອງພາບແປກປະຫຼາດຕ່າງໆ ຫັ້ນນະ ບໍ່ເຫັນ. ນີ້ແກ້ໃຫ້ພວກເຂົ້າໃຈວ່າເຫັນຈິງ ແລ້ວກໍເອົາມາເວົ້າກັນ ຄຸຍກັນ ມັນເຮັດໃຫ້ເປັນບ້າໄດ້ເດີ. ຂອງເຮົາກໍມີຢູ່ເດ້ລະເນາະ. ຊ່ອຍແດ່ ມັນມາຂ້າຜົມ ຊ່ອຍແດ່ ມັນມາແລ້ວ ມັນມາແລ້ວ ປູດ ແລ່ນມາແຕ່ປ່າຢາງ ມາເຂົ້າໃນຄົວ ຂອງເຮົາກໍມີຢູ່ແລ້ວ. ຫຼືຜູ້ໜຶ່ງບໍ່ຮອດ ບໍ່ທັນໄດ້ພໍໄດ້ແລ່ນ ຄືຫຼວງຕາເທບ ຫຼວງຕາເທບກຳລັງຈະຂຶ້ນເທດສະໜາ ພະເທວະດາມາຟັງທຳ ຈັ່ງຊັ້ນແຫຼ້ວ. ເພາະວ່າເຕືອນເລື້ອຍໆ ເຕືອນເລື້ອຍໆ ປຶບ ອໍ ແນ່ ມັນກໍອໍຂອງມັນເອງ ກໍເຊົາເດ້ລະ ຈັ່ງຊັ້ນ. ຄືແມ່ນສິ່ງທັງຫຼາຍເຫຼົ່ານັ້ນ ເອີ້ນວ່າອຸປະຈາລະສະມາທິ ຫຼືສິ່ງທີ່ອຸບັດຂຶ້ນລະຫວ່າງທ່າມກາງຈິດທີ່ຕັ້ງໝັ້ນດີແລ້ວ ສິ່ງນັ້ນອຸບັດຂຶ້ນມາ ເຮົາເລີຍໄປຄິດຫາເຫດຜົນກັບສິ່ງນັ້ນ ເລີຍເອີ້ນວ່າບໍ່ຕັ້ງໝັ້ນ ເລີຍເອີ້ນວ່າສົ່ງຈິດອອກນອກກໍວ່າ ແຊກແຊງໃນການຮູ້ການເຫັນກໍວ່າເດີ. ແຕ່ລະຄົນນັ້ນນະ ບໍ່ໃຫ້ນຳເຂົ້າມາຄິດ ບໍ່ໃຫ້ຈິງ ບໍ່ໃຫ້ຈັງອີ່ຫຍັງ ຖ້າຈິງຈັງແລ້ວມັນເປັນກັບມັນເດ້. ໂອ້ຍ ຢູ່ເມືອງການໄດ້ເອົາກັນເດີ ບໍ່ທຳມະດາເດ້ ມັນຂຶ້ນກົກໄມ້ພຸ້ນເດ້. ມັນຂຶ້ນກົກໄມ້ ມັນນຳເອົາແສງ ແສງທຳ ທຳມະດາບໍ? ນັ່ງຫຼັບຕານີ້ແຫຼະ ນັ່ງສະມາທິແບບນີ້ແຫຼະ. ໃຄແນ່ຕົວເຮົາຢູ່ໃກ້ໆຢູ່ ປະມານ 100 ເມັດ. ດຽວເຮັດ ເອົ້າ ລຸກແລ້ວ ບາດນີ້ລຸກແລ້ວວ່າ ຂອງເຮົາເຮັດມືນຕາເນາະ. ລຸກແລ້ວ ແມ່ງ ບາດນີ້ໄປແລ້ວ ບາດນີ້ພະເຈົ້າຂ້າແລ້ວ. ຍ່າງແລ້ວ ບາດນີ້ຍ່າງເຮັດຄືຈັ່ງຊີ້ພ້ອມເດ້. ວ່ານຳເອົາ ດຶງກະຊາກໄວ້ ຈັ່ງຫົວຂຶ້ນມາ ບາງຄົນກະທັນ. ບາງຄົນທີ່ເຮົາບໍ່ໄດ້ຢູ່ໃກ້ພຸ້ນ ຢູ່ເທິງກົກໄມ້ພຸ້ນ ໂອ້ຍ ມຶງຂຶ້ນໄປຫຍັງ ວ່າແສງທຳ ນັ້ນແຫຼະ ເພິ່ນນຳເອົາແສງທຳ ຈັ່ງຊັ້ນແລ້ວ ຕົກເຫວກໍບໍ່ເປັນຫຍັງດອກ ແຕ່ວ່າມັນບໍ່ໄດ້ສູງປານໃດ ປະມານ 6-7 ເມັດ ປະມານນັ້ນ ບໍ່ເປັນຫຍັງ ອົງແຫ່ງຊານຄຸ້ມຄອງໄວ້ຢູ່ ບໍ່ໃຫ້ແຂ້ງຂາຫັກຂາປວດໄດ້ ເຂົາຢູ່ໃນຊານຂອງເຂົາຢູ່ ນັ້ນແຫຼະ ຈຶ່ງວ່າມັກຄະສິດທິຊານ ຂຶ້ນໄປເຖາະ ຕົກກໍຕົກ ຕົກຈັ່ງຮູ້ເມື່ອກໍມີເດ້ ຈັກວ່າລະ ຕົກແລ້ວຈັ່ງຮູ້ເມື່ອ ໄດ້ຍິນແຕ່ສຽງຮ້ອງ ສຽງຮ້ອງຂອງຄົນມັນຕົກເຫວຕົກຜາເນາະ ສຽງຮ້ອງກັນຢູ່ພຸ້ນເນາະ ມັນສະທ້ອນມາກໍ ເຮົາກໍເຂົ້າໃຈວ່າມັນຢູ່ພຸ້ນ ເຮົາກໍໄປພຸ້ນແຫຼະ ຕັ້ງແຕ່ມັນຢູ່ໃກ້ໆນີ້ ສຽງຮ້ອງ ຊ່ອຍຜົມແດ່ ຊ່ອຍຜົມແດ່ເດີ ນັ້ນແຫຼະ ນຳຫາພຸ້ນໄປພຸ້ນ ໄປທາງພຸ້ນມັນກໍຮ້ອງ ຮ້ອງແລ້ວສຽງມັນກໍສະທ້ອນຄືນໄປພຸ້ນ ເອົ້າ ມັນຢູ່ແມ່ງໄດ້ຈັ່ງຫຍັງກັບຄືນມານະ ແບບນີ້ກໍມີ ໂຕນຖຽງນາ ໂຕນຖຽງນາກໍມີ ໂຕນຖຽງນາແລ່ນກຸນໆເລີຍກໍມີ ແລ່ນບັກຫັນອີ່ຫຼີນີ້ເດ້ ແຕ່ວ່າແປກປະຫຼາດ ແຕ່ວ່າມັນຄືບໍ່ຕຳກົກໄມ້ ແລ່ນບັກຫັນພຸ້ນເດ້ ຊ່ອຍແດ່ ມັນຈະຂ້າຜົມ ຊ່ອຍແດ່ ມັນຈະຂ້າຜົມ ໂອ້ຍ ເອີ້ນກັນຜູ້ ລັດ ລັດ ລັດໄປທາງພຸ້ນແລ້ວ ພຸ້ນແລ້ວ ລັດ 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 ລັດຊ່ອຍກັນແດ່ ໄປນຳກັນສີ່ມັ້ງ ຫ້າມັ້ງ ສາມມັ້ງ ທາງນັ້ນກໍຮູ້ຈັກແລ້ວ ເພາະວ່າຫຍັງ ຕອນທີ່ເຮົາມາສັນເຂົ້າກິນເຂົ້າແລ້ວ ກໍຊິຄຸຍກັນ ເພິ່ນຊິເວົ້າແຕ່ເລື່ອງນິມິດ ຮູ້ຈັກບໍ່ລະ? ຖ້າເບິ່ງເດີມັນຊິເປັນບ້າ ກໍຄືວ່າແມ່ນອີ່ຫຼີ ກໍກະຊິບກັນໄວ້ ຢ່າໜີໄກກັນເດີ ຖ້າເບິ່ງເດີມັນຊິເປັນບ້າ ເຮົາບອກບໍ່ຟັງເດ້. ມັນມີແຕ່ຖຽງຈິງໆຈັງໆເຂົ້າເລີຍເດ້ ມັນບໍ່ຮູ້ເດ້ວ່າພວກເຮົາເຫັນກວ່າມັນອີກ ຖຽງຈິງຈັງ ຖ້າເບິ່ງເດີມັນຊິເປັນບ້າ. ເປັນຄຳເວົ້າເລ່ນ ບໍ່ແມ່ນບ້າອີ່ຫຼີດອກ ບໍ່ແມ່ນບ້າໄປເລີຍດອກ ແຄ່ສັນຍາວິປະລາດຊື່ໆດອກ ມັນກໍແກ້ຫາຍຢູ່. ມີແຕ່ຊ່ອຍແດ່ ມັນຈະຂ້າຜົມ ຊ່ອຍແດ່ ມັນຈະຂ້າຜົມ ນັ້ນແຫຼະ ມາແລ່ນບັກຫັນເລີຍ ແຕ່ວ່າແລ່ນຫຼັບຕານີ້ແປກປະຫຼາດ ມັນບໍ່ຕຳກົກໄມ້ນະ. ນັ້ນແຫຼະ ດ້ວຍເຫດແບບຄຸກຄີກັບໝູ່ພວກໝູ່ຄະນະຫຼາຍໆກັນ ນຳປະຄອງເອົາແຕ່ໝູ່ຫຼາຍ ໜີແມ່ງໄປຜູ້ດຽວຊະ ກໍເລີຍບໍ່ສົນໃຈ ເລີຍມັກໄປຜູ້ດຽວ ຈັ່ງຊັ້ນ ນຳເອົາແຕ່ໝູ່. ຄົນມັນຄຸ້ນເຄີຍກັນ ລຶ້ງກັນຈັ່ງຊີ້ ມັນບໍ່ໄດ້ຟັງຄວາມເຮົາເດ້. ມັນຢາກຮູ້ກວ່າເຮົາອີກ ມັນຈົດຄຳສອນໄວ້ເປັນບັກແຖວຍາວ ຈົດເປັນໜັງສືພຸ້ນເດ້ ຈົດອັນຕ່າງໆໄວ້ເປັນສະໝຸດເຫຼັ້ມບັກໃຫຍ່ບັນທຶກ. ພຸດທະເຈົ້າສະແດງທຳວ່າຈັ່ງຊີ້ ຫຼວງຕາສະແດງວ່າຈັ່ງຊີ້ ຫຼວງປູ່ໝັ້ນສະແດງຈັ່ງຊີ້ ເບີຍ ມີເບິດ. ແລ້ວກໍເອົາມາອ່ານໃຫ້ເຮົາຟັງວ່າແຕ່ລະມື້ ກໍຫຼຽວເບິ່ງກັນຊື່ໆ ໜີເຮົາ ໜີ ໜີຕົວະ ຊັ້ນແຫຼ້ວ ບໍ່ທັນ ບໍ່ເຊື່ອຜົມວ່າເດ້ ເຊື່ອຢູ່ຫັ້ນດອກ ມັນຫາກບໍ່ແມ່ນແນວມາເວົ້າ ມັນຊິເປັນບ້າ ວ່າ ຄົນບໍ່ເຄີຍເຫັນຊິຈັກຫຍັງ ວ່າເດ້ ກູກໍເປັນມາກ່ອນ ເປັນມາກ່ອນເມືອງພຸ້ນວ່າ ແຕ່ວ່າຫາກບໍ່ເປັນປານນີ້ ເວົ້າຫຍັງກໍຟັງຢູ່ນະ. ນັ້ນແຫຼະ ພວກນິມິດຫຼາຍເດີ ພະຍາຍາມເຮັດແບບມືນຕານັ້ນແຫຼະ ເຮັດແບບມືນຕາເອົາ ມັນຈັ່ງບໍ່ສົງໄສ ມັນຈັ່ງບໍ່ຕື່ນ. ກັບຈະນຳນິມິດມາເວົ້າດູຫຼາຍ ມັນຊິນ ມັນຊິນແລ້ວມັນສ້າງນິມິດຕໍ່ເດ້. ຈິດໃນຈິດ ຈິດສ້າງຕໍ່ໄປອີກ ອີກຢ່າງໜຶ່ງ ຫຼາຍໆຢ່າງ ບາງທີມັນກໍເປັນຈິງຈັ່ງຊີ້ ກໍຢ່າເຂົ້າໃຈວ່າເຈົ້າຂອງຮູ້ວາລະ ຫຼືວ່າຮູ້ອະນາຄົດເດ້. ປ່ອຍຖິ້ມໂລດ ຢ່າໄປສົນໃຈ. ຮູ້ບໍ່ຮູ້ເຮົາກໍແກ້ບໍ່ໄດ້ດອກ ແກ້ບໍ່ໄດ້ ຕ້ອງປ່ອຍໃຫ້ເຂົາໄປເປັນເອົາເອງຂອງເຂົາ. ຖ້າເຮົາບອກວ່າ ມຶງຢ່າໄປເດີ ມື້ນີ້ລົດຊິຊົນ ມັນກໍໄປຄືເກົ່າ ມັນບໍ່ທັນຊົນ ແມ່ນບໍ່ລະ? ຖ້າຊົນແລ້ວມັນຈັ່ງ ໂອ້ຍ ໃຫ້ກູບໍ່ໄປຊະ ແນ່ ມັນກໍຊິໄປແກ້ອີ່ຫຍັງ ແມ່ນບໍ່ຊັ້ນ? ກໍມັນຮູ້ເມື່ອສາຍໄປແລ້ວແໝ ໂອ້ຍ ໃຫ້ກູບໍ່ໄປຊະ ແນ່ ຈັ່ງຊັ້ນແຫຼະ ຫຼາຍຢ່າງ. ກໍເລີຍຕ້ອງປ່ອຍໄປ. ສະນັ້ນ ພວກເຮົາຝຶກ ສິ່ງທັງຫຼາຍເຫຼົ່ານີ້ກໍຊິຮັກສາໂຕເຮົາເອງດອກ ທີ່ເຮົາຝຶກມາທັງຫຼາຍ ມັນບໍ່ແມ່ນຮັກສາແຕ່ຊາດນີ້ເດ້. ຖ້າເຮົາບໍ່ທັນໄດ້ເຖິງມັກ ເຖິງນິບພານນີ້ ຊາດຕໍ່ໄປອາດຈະຫຼົງໂຕເຕໄປໝັ້ງເປັນບາງເບື້ອງຕົ້ນເນາະ ແຕ່ວ່າມາເຂົ້າມາສູ່ທາງທຳປັບ ຂອງໂຕນີ້ ໂຕເກົ່ານີ້ກໍຝຶກໄດ້ງ່າຍຂຶ້ນນະ. ແຕ່ຊິປຽບທຽບແລ້ວເໝືອນກັບພະອານົນບໍ່ໄດ້ມີລິດມີເດດຫຍັງເດ້ ຕອນເພິ່ນບໍ່ທັນໄດ້ບັນລຸອີ່ຫຍັງ ນັ້ນລະ. ເວລາຊິໄປຫັ້ນມານີ້ວ່າໄປໂດຍອາກາດ ກໍພະພຸດທະເຈົ້າໄດ້ເອົາໄປ ຈັ່ງໄປກັບໂດຍອາກາດໄດ້ ເຫັນບໍ່ລະ? ພະພຸດທະເຈົ້າໄປນຳພະພຸດທະເຈົ້າເດ້ ເຫາະໄປລອຍໄປກໍດີ ບໍ່ແມ່ນເຫາະໂດຍລຳພັງຕົວເອງ ແມ່ນບໍ່ຊັ້ນ? ບໍ່ຮູ້ຈັກຫຍັງ ເວລາພະພຸດທະເຈົ້າໃຊ້ໃຫ້ໄປບອກ ໃຫ້ໄປຕາມຜູ້ນັ້ນມາໃຫ້ແດ່ ຫຼືໃຫ້ໄປບອກພະເຈົ້າປະເສນແດ່ ໄປບອກພະເຈົ້າພິມພິສານແດ່ ໄປບອກຄົນນັ້ນຜູ້ນີ້ແດ່ ເພິ່ນຍ່າງເອົາເດ້ ຍ່າງເອົາເດີ. ແຕ່ວ່າບາດເພິ່ນບັນລຸແລ້ວ ຄືລ່ອງຫົນຫາຍໂຕໄປໂຜ່ຂຶ້ນລະຫວ່າງທ່າມກາງຄະນະສົງ 500 ຮູບພຸ້ນ ແມ່ນບໍ່ລະ? ເພິ່ນໄປຝຶກຕອນໃດ? ອັນແລກຄືມັນມີຢູ່ແລ້ວນະ. ອີກຢ່າງໜຶ່ງຢາກເວົ້າວ່າ ເປັນຂອງແຖມ ເປັນຂອງຫຼິ້ນຊະ ບໍ່ຕ້ອງໄປຈິງໄປຈັງກັບມັນ. ເປັນຂອງແຖມກໍໄດ້ ເປັນຂອງຫຼິ້ນກໍໄດ້. ບາງຄົນ ບາງອົງເພິ່ນມີແນວນີ້ ເພິ່ນກໍຢູ່ກັບສິ່ງນີ້ ກໍຢູ່ຢູ່ ຈະວ່າກໍມີຢູ່ ຢູ່ໄປ. ອັນທີ່ເວົ້າແລ້ວກໍຄືພະໂມກຄັນລາ ພະໂມກຄັນລາກໍໄປທາງກາຍເດ້ ບໍ່ແມ່ນໄປໂດຍຈິດປານໃດດອກ. ບໍ່ແມ່ນຖອດ ຄືເຂົາວ່າຖອດຈິດ ຖອດຈິດ ບໍ່ແມ່ນຖອດດອກ ໄປໂດຍກາຍເລີຍ ຂອງເພິ່ນເກັ່ງຢູ່ແລ້ວ. ອັນໃດຄືເພິ່ນຝຶກຝົນມານານ ພະໂມກຄັນລາພາສາລິບຸດສ່ວນມາກຊິບວດເປັນລືສີຫຼາຍ ບວດເປັນລືສີມານານຄືກັນ ແມ່ນບໍ່ລະ? ຊັ້ນແລ້ວ ພະໂມກຄັນລາເພິ່ນມັກລິດມັກເດດ ມັກໄສຍະສາດມົນດຳ ເຂົາວ່າຈັ່ງຊີ້ ມັກທົດລອງນັ້ນທົດລອງນີ້. ໃນສະໄໝພະພຸດທະເຈົ້າອົງໜຶ່ງ ເພິ່ນກໍເກີດເປັນທຸສີມານເດ້ ທຸສີມານ ພຸດທະເຈົ້າອົງໜຶ່ງ ລືມຊື່ແລ້ວ ໄປເຂົ້າໃນຊ່ອງຫູຂອງພະສາວົກ ພະສຸຣະພີ ສາວົກຂອງພະພຸດທະເຈົ້າອົງໜຶ່ງນັ້ນແຫຼະ. ພຸດທະເຈົ້າກໍເຕືອນແລ້ວວ່າ ຢ່າທຳຢ່າງນັ້ນ ມານທ່ານຢ່າທຳຢ່າງນັ້ນ. ແຄ່ເພິ່ນຫັນໜ້າໜີເທົ່ານັ້ນ ລົງນະລົກເລີຍ ໄໝ້ຢູ່ໃນນະລົກເປັນພັນປີ ພັນປີນະລົກ. ນັ້ນແຫຼະ ມັກທົດສອບທົດລອງວ່າເຈົ້າຂອງມີລິດມີເດດ ເປັນຊັ້ນ. ແລ້ວກຳກໍນຳມາເຖິງເພິ່ນຄືເກົ່າເດ້ບາດນີ້ ຢາກວ່ານີ້ ຊາດນີ້ເພິ່ນກໍມີມານເຂົ້າໄປໃນທ້ອງໃນຮູດັງເພິ່ນຄືກັນເດ້ ກໍຫຼານເພິ່ນເອງຜູ້ເພິ່ນໄປສອນນັ້ນແຫຼະ ຢາກວ່ານີ້ ເພິ່ນກໍບອກວ່າຢ່າເຮັດຈັ່ງຊັ້ນ ເທີນີ້ເປັນຫຼານຂອງລາວຊະດ້ວຍຊ້ຳໄປ ໃນສະໄໝການຊາດໜຶ່ງ ສະໄໝພຸດທະເຈົ້າອົງນັ້ນອົງນັ້ນ ເພິ່ນເປັນຜູ້ສອນເອງ ແນ່ ເປັນຈັ່ງຊັ້ນແຫຼະ. ນັ້ນແຫຼະ ມັນກໍກ່ຽວກັບມາໄດ້ຮັບຜົນຂອງກຳຂອງເຈົ້າຂອງເອງຄືເກົ່າ. ນັ້ນແຫຼະ ຂະໜາດບອກເດ້ ມານຜູ້ນັ້ນ ນັ້ນແຫຼະ ເປັນຫຼານເພິ່ນ ເພິ່ນສອນພວກລິດພວກເດດ ຈັ່ງຊັ້ນ. ເລີຍຢ່າໄປຫຼົງໄປເປັນບ້າກັບມັນເຖາະ ພາສາຈັ່ງຊັ້ນ. ເຮົາວ່າຮອດພາສາພຸ້ນແລ້ວ ຫາລາງຄົນຖືວ່າ ເບິ່ຍ ສຸດຍອດ ແມ່ນບໍ່? ເຮົາວ່າພາສາຂອງຫຼິ້ນຂອງແຖມ ຈັກບໍ່ລະ? ຄືຄົນຊິຊື້ລົດຈັກກະຍານ ແລ້ວກໍບໍ່ຖອຍໝໍ້ຫຸງເຂົ້າ ກູບໍ່ຊື້ ເນາະ. ໂອ້ຍ ບໍ່ໄດ້ ແພງປານໃດກໍຊ່າງ ວ່າແຕ່ແຖມໝໍ້ຫຸງເຂົ້າ. ນັ້ນແຫຼະ ອັນຕົງໂລດເຮົາ ລະຄວາມເຫັນຕ່າງໆໂລດ ລະຄວາມຈິງຕ່າງໆໂລດ ທີ່ວ່າມັນມີຢູ່ຈິງ ໂດຍຄວາມຄິດເຂົ້າໄປຍຶດໝັ້ນຖືໝັ້ນວ່າອັນນັ້ນຈິງ ລະອອກເລີຍ ບໍ່ຕ້ອງໄປສົນໃຈ. ບໍ່ມີຫຍັງຈິງຈັກຢ່າງ ບໍ່ມີສິ່ງໃດຈີຣັງຢັ້ງຢືນ ບໍ່ມີສິ່ງໃດໝັ້ນຄົງ ບໍ່ມີຄວາມໝັ້ນຄົງ ບໍ່ມີຄວາມແນ່ນອນດອກ ມີແຕ່ຄວາມປ່ຽນໄປ ແລະ ອະນັດຕາ. ນັ້ນແຫຼະ ຜູ້ໃດເຫັນໂລກເປັນສຸນຍະຕາໄດ້ ເຫັນເປັນອະນັດຕາໄດ້ ມັນກໍບໍ່ໄກບໍ່ຫ່າງດອກຈາກພະນິບພານ. ນຶກເຖິງຄວາມຕາຍກໍເປັນອະນັດຕາຄືກັນ ຢ່າງວ່າ ນຶກເຖິງຄວາມຕາຍ ມໍລະນານຸສະຕິ ນຶກເຖິງສຸນຍະຕາ ນຶກເຖິງອະນັດຕາ. ເວລາເກີດເຫດການສະເທືອນໃຈຈັ່ງຊີ້ ນ້ອມເຂົ້າມາໂລດ ທຸກຢ່າງບໍ່ຈີຣັງຢັ້ງຢືນ ທຸກຢ່າງຫາຄວາມແນ່ນອນບໍ່ໄດ້ ລ້ວນແລ້ວແຕ່ເກີດດັບເທົ່ານັ້ນ. ນີ້ ເປັນຊັ້ນ. ນັ້ນແຫຼະ ສຳລັບຜູ້ມີນິມິດຫຼາຍກໍຢ່າພາກັນເອົາມາເວົ້າເດີ ມັນບໍ່ຈິງຈັກຢ່າງດອກ. ເຮົາບໍ່ອາດສາມາດຊິນຳພາໃຜໄປພິສູດໄດ້ເດ້ ແມ່ນບໍ່ລະ? ມັນຊິເກີດກາຍເປັນຄວາມເຄີຍຊິນຂອງເຈົ້າຂອງເອງ ເລີຍຕິດນິມິດ ເປັນບ້າໄດ້. ເວົ້າພາສາໂລກວ່າເປັນບ້າໄດ້ ເວົ້າພາສາທຳເພິ່ນເອີ້ນວ່າສັນຍາວິປະລາດ ເຫັນຜິດຈາກຄວາມເປັນຈິງ ເພາະສິ່ງທີ່ເຫັນມັນບໍ່ຈິງ. ມັນບໍ່ອາດສາມາດນຳສິ່ງທີ່ເຫັນໄດ້ ສັນຍາຄືຄວາມຈຳນັ້ນ ມັນບໍ່ອາດສາມາດນຳຕົວນັ້ນມາໃຫ້ໝູ່ພິສູດໄດ້ ແມ່ນບໍ່ລະ? ມັນບໍ່ແມ່ນກ້ອນຫີນທີ່ຖືໄມ້ກັນເບິ່ງໄດ້ແໝ. ແຕ່ວ່າກ້ອນຫີນໜຶ່ງ ເອົານີ້ ນີ້ກ້ອນຫີນນີ້ ແມ່ນບໍ່ລະ? ຈັ່ງຊັ້ນແຫຼະ ອັນໜຶ່ງ ຖືວ່າແມ່ນເຮົາ ສຳລັບຜູ້ມີອຸປະນິໄສຮູ້ເຫັນກໍຮູ້ເຫັນຄືເກົ່າ ແມ່ນມືນຕາກໍເຫັນຄືເກົ່າ. ມັນຈິດຕັ້ງໝັ້ນອີກແລ້ວ ມັນເປັນຂອງມັນເອົາເອງດອກ ມັນໃນຊານໃດກໍຊ່າງຂອງມັນດອກ ມັນເຫັນດອກ. ເຮົາເຫັນຢູ່ເລື້ອຍໆ ຍ່າງອອກມາຈາກກົກໄມ້ເຫງົ້າໄມ້ນີ້ເຫັນເບິດ. ແຕ່ນີ້ນ້ອຍໆ ມັນຍັງເຫັນເນາະ ນະໂມມັນຍັງເຫັນແໝ. ຍ່າງເຂົ້າໄປໃນເສົາມັນກໍຍັງວ່າຢູ່. ຈັ່ງຊັ້ນແຫຼ້ວ ກໍຊິພູດວ່າມັນນັ່ງຫຼັບຕາເຫັນບໍ່ ກໍບໍ່ແມ່ນ. ມັນຊົງຊານ ຫຼືມັນເຂົ້າຊານເຫັນບໍ່ ກໍບໍ່ແມ່ນ. ມັນກໍຍ່າງໄປທຳມະດາມັນນັ້ນແຫຼະ ຈັກວ່າລະ ມັນກໍເຫັນ ແລ້ວມັນກໍເບິ່ງຊື່ໆນີ້ເດ້ລະ. ຖ້າມັນຄິດມັນກໍຢ້ານໂລດແຫຼ້ວ ຖ້າມັນບໍ່ຄິດມັນກໍບໍ່ຢ້ານເດ້ລະ. ກ້າກໍໄມ່ເກີດ ກົວກໍໄມ່ມີເດ້ລະ. ມັນເບິ່ງແລ້ວ ມັນກໍເຫັນດູຢູ່ເດ້ ມັນເວົ້າບໍ່ເປັນຊື່ໆ. ນັ້ນແຫຼະ ອົງຊານມັນກໍຄອບໄວ້ຢູ່ຄືເກົ່າ ວ່າຊຸມື້ມັນເຮັດຢູ່ແລ້ວຂອງມັນເດ້. ມັນກໍເຮັດຢູ່ແລ້ວຂອງມັນ ວ່າບໍ່ແມ່ນໄດ້ວ່າບໍ່ເຮັດ ມັນກໍເຮັດຂອງມັນຢູ່ໃນຫັ້ນແຫຼະ. ຜີຄືມີຂາດຽວ ຄືຫຼວງພໍ່ມັນວ່າ ມັນພິການ ລົດຊົນມັນ ເຂົາຕັດຂາມັນອອກ. ມັນເຕັ້ນແບບໃດກໍເຕັ້ນໃຫ້ເບິ່ງເດ້ ດັດໆໄປແບບນີ້ແຫຼະ. ນີ້ກູເຫັນແລ້ວ ນີ້ແຫຼະຜີວ່າ ກໍມັນເອງນັ້ນແຫຼະ. ແມ່ນອີ່ຫຼີນີ້ຜີວ່າ ຫົວແບບ ມັນຢູ່ເທົ່ານັ້ນລະ. ກະໃຫ້ມັນໝັ້ນໃຈຢູ່ວ່າແມ່ນ ວ່າເຫັນ ແຕ່ວ່າບໍ່ໃຫ້ມັນໄປຖືເອົາວ່າເປັນຈິງ ກໍເລີຍເວົ້າບ້ຽນໄປທາງໃໝ່ຊະ ເວົ້າປັດອອກ ບໍ່ໃຫ້ໄປຈິງຈັງ. ຄົນມັນຊິມີອຸປະນິໄສເຫັນ ມັນເຫັນຄືເກົ່າ ຢູ່ຊື່ໆກໍເຫັນ ແຫຼະ ສູງສ່ຳໃດສ່ຳໃດ ມັນກໍເວົ້າຖືກເບິດເດ້ລະ ກໍຖືກຕົວະ ເຮົາກໍເຫັນຄືກັນ ແຕ່ວ່າເຮົາພະຍາຍາມວ່າບໍ່ແມ່ນຊື່ໆ. ບາງຢ່າງກໍບອກວ່າແມ່ນ ໃຫ້ມັນເກີດກຳລັງໃຈ ວ່າແມ່ນຢູ່ ແຕ່ວ່າມັນບໍ່ຈິງດອກ ມັນເປັນພາບລວງຕາ ວ່າຢູ່ແລ້ວດອກ ສາມເທື່ອຢູ່ດອກ. ແຕ່ຜີແມ່ຊີນີ້ຊະ ຜີແມ່ຊີຍ່າງເຂົ້າກຳແພງມື້ນີ້ກໍມີ ໝ່ອງທີ່ມັນໄປນະ ກໍເຫັນແລ້ວ. ຕອນເຮົາຊິເຮັດຫຍັງ ເຮົາທຳວັດຢູ່ດີໆນີ້ຕົວະ ເຮົາເຮັດຢູ່ຜູ້ດຽວຊ້ຳຕົວະ. ທຳວັດຢູ່ດີໆ ມັນເປັນສາລາຮ້າງເດ້. ອະລະຫັງ ສຳມາສຳພຸດໂທ ພະຄະວາ ຢູ່ຜູ້ດຽວນີ້ຕົວະ ເຂົາດຽວກໍປູສາດ ສາດມ້ວນຍາວໆແໝ. ຣຶບ ສຸດປຶດ ຜືນທີສອງ ຣຶບ ສຸດປຶດ. ກໍຫຼຽວເບິ່ງຢູ່ ປາກກໍທ່ອງທຳວັດໄປ. ເທື່ອດຽວກໍກູ້ສາດ ແລ້ວກໍກູ້ສາດ ເຮົາບໍ່ສົນໃຈແລ້ວ ມັນຊັດສາດໃສ່ເຮົາຕິ ສາດຜືນນ້ອຍໆ ມັນຊັດໃສ່ເຮົາ. ຫ້ວຍ ອີຫ່ານີ້ ບາດດຽວເທົ່ານັ້ນປຶງໄປເລີຍເດ້ລະ ບໍ່ໄດ້ວ່າຫຍັງເດ້ລະ. ກໍວ່າ ຫ້ວຍ ອີຫ່ານີ້ ຕອນນີ້ຄືກໍປິວໄປເລີຍ ກໍເຫັນຮອດໂຕມັນປິວຫັ້ນນະ ກໍປິວເຂົ້າໄປໃນຫັ້ນແລ້ວ. ມື້ທີສອງກໍເອົາອີກ ພູດໄປຄ່ອຍ ເປັນໂຕນີ້ເດ້ ບໍ່ແມ່ນສຽງເດ້ ສຽງກໍແມ່ນ ແຕ່ວ່າເປັນໂຕນີ້ເດ້. ນັ່ງຢູ່ທຳມະດານີ້ແຫຼະ ບໍ່ທັນໄດ້ທຳວັດ ນັ່ງຢູ່ທຳມະດາ ເຂົາເຈົ້າກໍກະໂຖນເນາະ ແຕ່ມັນມີກະໂຖນນຳເດ້ ພວກກະໂຖນ ພວກຖ້ວຍຊາມຈັ່ງຊີ້ແໝ. ມັນກໍລຽງຢູ່ຂອງມັນເອງຫັ້ນແຫຼະ ຢູ່ໃນຕະແກງທີ່ເຂົາເຈົ້າເຮັດ ທີ່ຕັ້ງໄວ້ແໝ. ກະໂຖນຍຸດ ຍຸດ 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 ຕົກໂປ່ງລົງ ໂປ່ງລົງ ລົງມາເດ້. ເຮົາກໍບໍ່ໄດ້ສົນໃຈ ກໍເບິ່ງຢູ່ ເຮົາບໍ່ຄິດຫຍັງ. ກະໂຖນແດ່ ເຂົາເຈົ້າກໍສາດເວີນໆໆໆມາຫາເຮົາ ເພື່ອເປັນສາດພື້ນນ້ອຍ ອັນນີ້ບໍ່ແມ່ນສາດໃຫຍ່ ວາກວ່າໆນີ້ນະ ສາດ ວາຈັກຄືບນີ້ແຫຼະ ເວີນມາກໍ ມັນກໍເວີບລົງຫັ້ນແຫຼະ. ເຂົາເຈົ້າກໍເອົາສາດມາປູຟຶບ ແລ້ວກໍລາກສາດແລ່ນໄປແລ່ນມານຳພື້ນ. ສາລາບໍ່ໃຫຍ່ປານນີ້ດອກ ສາລານ້ອຍໆໜຶ່ງ ກວ້າງຈັກ 5 ເມັດ ຍາວຈັກ 10 ນີ້ແຫຼະ ສາລານ້ອຍໆ ເຮົາໄປທຳວັດ ເຮົາຊິລໍທຳວັດ ເປັນຜູ້ດຽວນີ້ແຫຼະ. ເວີນມາ ເສີດມາ ກໍມີເບິດນີ້ແຫຼະ. ແລ້ວ ຫາງເທື່ອກໍບາດນີ້ມັນ ກະໂຖນມັນຊິສູດໃສ່ພື້ນເດ້. ອັນພື້ນປູນນັ້ນບໍ່ແມ່ນ ບໍ່ໄດ້ປູກະເບື້ອງເດ້ ບໍ່ໄດ້ປູກະເບື້ອງເດີ ມັນກະຕູດມາເຮົາ ຕຳເປິ້ງ ນັ້ນແຫຼະ ຈັ່ງຊີ້ກໍມີ. ແຕ່ວ່າຖ້າບໍ່ຄິດຫຍັງກໍບໍ່ເປັນຫຍັງ. ເຮັດໂດຍບໍ່ໄດ້ຄິດ ໝາຍເຖິງດ່າກໍດ່າແບບບໍ່ໄດ້ຄິດເດ້ ດ່າແບບບໍ່ມີອາລົມເຈາະຈົງຫັ້ນແໝ. ຫ້ວຍ ອີຫ່ານີ້ນະຫັ້ນນາ ມຶງຊິຕາຍຊ້ຳສອງເດ້ນີ້ ຈັ່ງຊີ້ກໍວ່າຢູ່. ກໍປາກົດກາຍຂຶ້ນມາໃຫ້ເຫັນດີໆເດ້ລະ. ໂອ້ຍ ຂີ້ຮ້າຍຄືຫຍັງນີ້ ບໍ່ງາມດອກ ເຖົ້າໆ ໜ້າກໍຫ່ຽວໆແຫ້ງໆ ຈ່ອຍໆ ຖ້າງາມເຊີງມັນຢູ່. ມຶງຂີ້ຮ້າຍປານນີ້ ຫ້ວຍ ອີຜີມຶງເອີຍ ມຶງຊິໜີໄປໃສກໍໜີເດີ ຄິດສ່ຳນີ້ແຫຼະ. ກໍມີແຕ່ສຽງຮ້ອງວາຍໆຢູ່ທາງໃນນັ້ນແຫຼະ. ບາດນີ້ມັນຍັງມາຍອມໄດ້ມື້ໃໝ່ມາອີກເດ້. ຕອນມັນໜີ ເຮີ້ຍ ມັນວ່າຈັ່ງຊີ້ແຫຼະ ເວົ້າສ່ຳນີ້ ມັນເວົ້າໄດ້ສ່ຳນີ້. ພາຮອດໝູ່ມາ ມີໝູ່ພ້ອມ. ລະວັງດີເດີ ພວກມີໝູ່ເດີ ຊວນໝູ່ໄປເປັນເດີ. ເຮົາກໍໄຫວ້ພະແລ້ວ ໄຫວ້ພະທຳວັດໄປທຳມະດາເທົ່ານັ້ນ ໃກ້ຊິຈົບແລ້ວລະ. ເວລາເຮົາໄຫວ້ ເກົາຕີນມັນເດ້ ເອົາມືມາກີດສະກິດຕີນເຮົານີ້ນະ ເຮົາກໍຖີບລະ. ແຕ່ວ່າກໍບໍ່ໄດ້ໃສ່ເຈດຕະນາອີ່ຫຍັງ ຖີບໄປຊື່ໆ ເໝືອນກັບ ຄືເຮົາຕົບຍຸງໂດຍບໍ່ໄດ້ຕັ້ງໃຈແໝ. ມັນດຽດ ມັນກໍຕົບໄປໂລດຈັ່ງຊີ້ນະ. ອັນນີ້ມັນກໍເກົາຕີນ ມັນກໍຖີບໄປໂລດຄືກັນນະ. ດຽວກູທຳວັດຈົບກ່ອນວ່າ ທຳວັດຈົບແລ້ວສູ້ກັນຕົວະບາດນີ້. ກູບໍ່ໄດ້ສູ້ດອກ. ເອົາ ມີລິດມີເດດເທົ່າໃດ ພາກັນເຮັດດູ ບາດນີ້ຫົວເລາະຄິກໆແຄກໆ ມີໜຶ່ງ ມີສອງ ມີສາມ ມີສີ່ ມີຮອດເດັກນ້ອຍ. ມີຮອດເດັກນ້ອຍເດ້ບາດນີ້. ໝ່ອງເຂົາຕັ້ງຖ້ວຍຕັ້ງຊາມ ເປັນໄມ້ດອກ ເປັນລານ ເປັນໄມ້ ຈັກບໍ່ ເປັນໄມ້ ແລ້ວກໍຕີຫ່າງໆ ແລ້ວກໍເອົາສອດໄວ້ນະ. ກໍຕົບເປິງໆໆ ພວກນັ້ນກໍລົ້ມລົງເດ້ນັ້ນນະ. ແລ້ວເດັກນ້ອຍກໍຫົວເລາະກັນຄິກແຄກຄິກແຄກມາ ແລ່ນມາຫາເຮົານີ້ ແລ່ນມາ ມາໃກ້ໆກໍຫາຍໄປ ແລ້ວກໍແລ່ນໄປອີກ. ອັນສອງສີ່ນີ້ກໍເອົາຢູ່ນີ້ແຫຼະ ກວດຢູ່ນີ້ແຫຼະນະ. ເຮັດສາກເວົ້າເລີນໄປເບີນມາ ເດັກນ້ອຍກໍຫຼິ້ນ ເພາະເດັກນ້ອຍຈັ່ງຊີ້ແຫຼະ ມີແນວໝູ່ນີ້. ແຕ່ວ່າບໍ່ກິນ ເພາະວ່າເຮົາກໍໄປດຶງລາກຄໍມາ ໝູ່ເບິ່ງນຳບໍ່ໄດ້ນະ. ແຫຼະ ຈັ່ງຄຸຍ ຈັ່ງຖາມ ຖາມບໍ່ໄດ້ໃສ່ປາກເວົ້າເດ້ ໃສ່ຄວາມນຶກເອົາ. ຖາມ ມານັ່ງລົງດີໆ ຫັ້ນນະ ເພິ່ນໃສ່ເຈດຕະນາເດ້ບາດນີ້. ມານັ່ງລົງດີໆ ອີນີ້ ມາໂດຍອຳນາດເຈດຕະນາເຮົາເດ້. ມາກໍນັ່ງລົງ ນັ່ງລົງ ເດັກນ້ອຍສອງຄົນກໍນັ່ງລົງຂ້າງກັນ ກໍຖາມ ບັກນີ້ມັນເປັນຫຍັງ ອີນີ້ມັນເປັນຫຍັງ ຕາຍນາ ຕົກນ້ຳ ຜູ້ໃດຕົກກ່ອນ ຜູ້ນ້ອງຕົກກ່ອນ ຜູ້ເອື້ອຍລົງເອົາ ຕາຍນ້ຳ ຕາຍນຳກັນ. ອັນແມ່ຊີນີ້ເອົາອີ່ຫຍັງ ໂອ້ຍ ເປັນເຈົ້າຂອງວັດ ເປັນຫຼວງຍ່າ ເປັນເຈົ້າຂອງວັດ ອັນນັ້ນ ອັນນີ້ເປັນລູກມື ອັນອີກຜູ້ໜຶ່ງນີ້ ເປັນຜູ້ທຳຕາມຄຳສັ່ງ ນັ້ນແຫຼະ. ນານບໍ່ສູຊິພົ້ນວ່າ ເສົ້າ ຕອກມອກລົງໄດ້ບັດ ນານບໍ່ສູຊິພົ້ນ ບໍ່ບອກມື້ໃດເລີຍ ນັ້ນແຫຼະ. ເອົາ ຜູ້ລະວ່າ ສູກໍຕັ້ງໃຈພາວະນາເປັນຫຍັງ ກໍວ່າໄປນັ້ນ ກໍບອກຫັ້ນແຫຼະ ຕັ້ງໃຈພາວະນາເດີ ຈັ່ງຊັ້ນຈັ່ງຊີ້ ວ່າໄປ ມັນອາດຊິເຮັດໃຫ້ສູນັ້ນພົ້ນເລັວກວ່າເກົ່າຫັ້ນນະ. ແຕ່ກີ້ມີຄູບາອາຈານສອນບໍ່? ມີ ແຕ່ມີແຕ່ຢາກໄດ້ ຢາກໄດ້ຂອງຢູ່ຂອງກິນ ບໍ່ໄດ້ທຳຕາມ. ສອນດີກວ່າຫຼວງພໍ່ນີ້ ເພິ່ນວ່າ ກໍສອນດີກວ່າ ສູຄືບໍ່ເຮັດນຳ ມັນຢາກໄດ້ ມີແຕ່ແນວຢາກໄດ້ ນັ້ນແຫຼ້ວ ໃສ່ເຈົ້າເລ່ໃສ່ມານຢາ ໃສ່ຮ້າຍໝູ່ ພິກສຸສົງສາມະເນນ ນັ້ນແຫຼະ ຈັ່ງຊີ້ກໍມີ. ກໍອຸທິດບຸນໃຫ້ກໍພໍເຢັນຢູ່ດອກ. ບຸນອັນໃດທີ່ກູເຮັດມາທັງເບິດ ສູມີສ່ວນເອົາໄດ້ ສູກໍເອົາເດີ ກໍບອກຢູ່ເດ້ລະ. ທີ່ສູເຂົ້າມາໃກ້ກູໄດ້ນີ້ ກູເປີດຊື່ໆເດ້ ກໍວ່າຢູ່ເດ້ລະ. ປ່ອຍໃຫ້ສູວ່າຢູ່ນຳກູ ສູໄດ້ຄວາມຊຸ່ມຄວາມເຢັນເດ້ ສູຫຼິ້ນຫົວເລາະຄິກໆແຄກໆໄດ້ຢູ່ນີ້. ເດັກນ້ອຍສອງໂຕນັ້ນນະ ໄປກ່ອນເດ້ ຈັກວ່າ ອຸທິດບຸນແລ້ວ ໜູຊິໄປເກີດແລ້ວເດ້ວ່າ ບັກນີ້ກໍໄປຄືກັນ ເກີດເປັນຫຍັງເຫັນເຂົາຈັ່ງຊີ້ ເກີດເປັນຄວາຍ ບັກນີ້ຊິໄປຫຍັງ ກໍເຮັດຊັ້ນສອງລອງເກີດໝາ ກໍດີກວ່າຢູ່ໃນຈັ່ງຊີ້ມັນຫິວ ມັນວ່າ ໂອ້ຍ ໄປໜອງໄມ້ບໍ່ໄດ້ ໄປບໍ່ໄດ້ ວ່າຊັ້ນແລ້ວ ວ່າຊິໄປກໍໄປ ແລ່ນໄປ ກໍຍັງໄປຕົບອັນນັ້ນເປິງໆອີກຢູ່ແໝ ຕອນແລ່ນອອກໄປແໝ ແລ້ວກໍຫາຍໄປເລີຍ. ຕົບຮ້ານນະ ຮ້ານຖ້ວຍ ຮ້ານຖ້ວຍ ຮ້ານຈານ ຖ້ວຍຈານກໍຍັງມີຢູ່ເດ້ ມັນເກົ່າໆ ກໍຊັ້ນຍັງມີຢູ່ ເຂົາເຈົ້າເໜັບໄວ້ໃນຊ່ອງຫັ້ນນາ. ແລ່ນໄປກໍຕົບເປິງໆ ແລ້ວຫາຍໄປ. ອີນີ້ ບັກນີ້ແລ່ນໄປນຳຄົນ ເຕະເປິງໆ ແລ້ວຫາຍໄປຄືກັນ. ຈັ່ງຊັ້ນແຫຼະ ມັນກໍມີຢູ່. ແຕ່ທັງຫຼາຍເຫຼົ່ານີ້ເຮົາກໍວ່າມັນບໍ່ຈິງດອກ ເພາະມັນໄປດຶງຄໍເຂົ້າມາໃຫ້ເບິ່ງບໍ່ໄດ້. ອັນພວງມາຊີສອງອັນຢູ່ໝ່ອງເກົ່າແຫຼະ ນານຢູ່. ສ່ວນເດັກນ້ອຍມັນບໍ່ປານໃດ ເຮົາໃຫ້ມັນໄປແລ້ວ ມັນໄດ້ບຸນພໍໄປ ມັນກໍໄປແຫຼະ ກໍໄປຕາມກຳຄືກັບມັນນັ້ນແຫຼະ. ແລ້ວຈັ່ງຊັ້ນແຫຼະ ຄວນສະຫຼົດສັງເວດໄວ້ເດີ ຄວາມສະຫຼົດໃຈເຈົ້າຂອງເອງ. ເກີດເປັນຫຍັງກໍທຸກທັງນັ້ນ ໄປສູ່ເປັນເປດຊະນິດ ປະລະສັດຕູ ຊີວິດເປດ ອັນພວກນັ້ນ ເດັກນ້ອຍສອງໂຕ ແຕ່ວ່າເປດພວກນັ້ນໜັກຢູ່. ຖາມວ່ານານປານໃດສູ່ຊິພົ້ນ ມັນກໍບໍ່ປາກ ກົ້ມໜ້າທຸໆລົງທັງສອງ. ສູຢູ່ໃກ້ກູໄດ້ ກູປ່ອຍໃຫ້ສູເຂົ້າມາເອົາຊື່ໆເດ້ນະ. ສ່ຳກູຊິໃຫ້ສູໄປນັ້ນ ກູນຶກໃຫ້ສູໄປຊື່ໆ ສູກໍຮ້ອງເຈັບປວດໄປເລີຍເດ້ວ່າ. ຈັ່ງຊັ້ນລະ ມັນກໍມີເປັນແບບນີ້ຢູ່ໜອງຄາຍ ໜອງຄາຍ ພູລັງກາ. ຖ້າເຂົາບໍ່ມ້າງຖິ້ມເດີ ຢູ່ອັນ ໂຕຢູ່ໃຕ້ເຂົາພຸ້ນ ວັດຫຼວງປູ່ວັງ ທິດຕະສາໂລ ບໍ່ແມ່ນໂຕບົນ ໂຕລ່າງ ໂຕທາງລ່າງ. ຖ້າເຮົາຂີ່ລົດມາທາງນີ້ ເຮົາຊິເຫັນນ້ຳຕົກ ນ້ຳຕົກກິນນາລີ ແລ້ວມີທາງລ້ຽວເຂົ້າໄປດອກ ມີສາລາເກົ່າໆຢູ່ຫັ້ນ ພະພຸດທະຮູບ ຫຼືວ່າຮູບປັ້ນເພິ່ນ ມັນກໍຮ້າງເບິດແລ້ວລະ ພັງເພເບິດແລ້ວລະ. ອັນສາລາສັນຫຼັງນັ້ນ ອັນນີ້ກໍບໍ່ມ້າງເດ້ ແຕ່ກໍຊິເຫັນຢູ່ ນັ້ນແຫຼະ. ຂີ່ລົດມາເຮົາຫຼຽວເຫັນດອກ ໄກໆ ໃນພູເຂົາຕັງຂະໂມຢູ່ນັ້ນ ມັນຊິມີນັ້ນ ທາງຂຶ້ນມັນກໍພັງເບິດແລ້ວ ທາງຂຶ້ນ. ຕອນເຮົາຂຶ້ນເຮົາກໍປີນຂຶ້ນນຳໝູ່ນັ້ນແຫຼະ ທາງເກົ່າມັນນັ້ນແຫຼະ ຈັກບໍ່ລະ? ປີນຂຶ້ນທາງເກົ່າເຂົາເຈົ້າແລ້ວ ມັນພັງເບິດແລ້ວ. ທັງພໍໄດ້ຢຽບ ໄດ້ຈັບເຄືອໄມ້ ໄດ້ຫຍັງຄ່ອຍໆຂຶ້ນໄປຢູ່ ກໍຂຶ້ນໄປຂ້າງບົນພຸ້ນ ບົນນັ້ນແຫຼະ. ບໍ່ໄດ້ໄປຂຶ້ນທາງພຸ້ນ ພວກນະໂມໄປມັນໄປຂຶ້ນທາງພຸ້ນ ຂອງເຮົາຂຶ້ນທາງນີ້. ເຮົາປີນຂຶ້ນໄປເອົາ ປີນຂຶ້ນອັນນັ້ນ ນີ້ຢ່າງໜຶ່ງ ເວົ້າໃຫ້ຟັງ ວ່າຫຼາຍໆຢ່າງ ຄົນທີ່ພາວະນາມັນຫັ້ນມີດອກ ສິ່ງທັງຫຼາຍເຫຼົ່ານີ້ເຂົ້າມາແປກປອມ ກະຊ່າງມັນ ຄືໃຫ້ມັນເປັນຂອງທີ່ຜ່ານໄປແລ້ວ ແລ້ວກະເປັນຂອງບໍ່ຈິງ ເພາະວ່າເຮົາບໍ່ອາດສາມາດນຳຜີສີ່ຕົນມາໃຫ້ຜູ້ໃດເບິ່ງໄດ້. ແລະ ເອີ້ນວ່າບໍ່ຈິງດອກ ມັນບໍ່ຕ່າງຈາກຝັນ ມັນບໍ່ແຊ່ຢູ່ຈັ່ງຊັ້ນພ້ອມ. ນີ້ ຕອນນີ້ເຮົາກໍຄືນັ່ງຢູ່ຈັ່ງຊີ້ ແຕ່ວ່າເວົ້າເຖິງຈັ່ງຊີ້ກໍປຶບ ກໍມາໂລດເດ້ ມາຟັງນຳເຮົາ ແຊກຊ້ອນນຳແມ່ຊີເດີ. ຊິຊວນໃຜໄປເປັນໝູ່ກໍເອົາໄປໂລດ. ພວກໃດບໍ່ຢູ່ໃນອົງພາວະນາ ພວກໃດບໍ່ຢູ່ໃນຊານ ເອົາໄປນຳໂລດ ບຸນ ໄປຫາຟາດກະໂຖນໃສ່ຜູ້ນັ້ນຜູ້ນີ້ຢູ່ພຸ້ນໂລດ. ຢູ່ນີ້ບໍ່ມີກະໂຖນດອກ ບໍ່ເອົາ ນ້ຳຂວດດຽວໃສ່ປາກໃຜປາກມັນໂລດ. ບໍ່ໄດ້ຍາກເຮົາ ອຸຍຸອາຍະເນາະ. ມີຫຍັງກໍຍັດລົງໃນບາດນັ້ນລະ ທັງຂອງກິນ ທັງຂອງຖິ້ມ ຍັດລົງໃນຫັ້ນ ຈັ່ງເອົາໄປລ້າງເອົາ ຈັ່ງຊັ້ນ. ມີຢູ່ແນວນີ້ ແຕ່ວ່າຢ່າໄປຈິງໄປຈັງກັບມັນ ມັນຊິເປັນບາບ. ຄືເວົ້າຢູ່ນີ້ກໍເວົ້າໄປຈັ່ງຊັ້ນແຫຼະ ອະດີດ ເວົ້າຄວາມເກົ່າໃຫ້ຟັງຊື່ໆດອກ ວ່າກໍມີ ໃນການຮູ້ການເຫັນ ເອີ້ນວ່າມືນຕາເບິ່ງນີ້ ເປັນຕາອັດສະຈັນກວ່າ ໜ້າເຊື່ອຖືກວ່າ ເຮົາກໍຍັງບໍ່ເຊື່ອວ່າມັນຈິງ. ສິ່ງນັ້ນເກີດ ສິ່ງນັ້ນດັບ ແລ້ວໄປ ພາສາຫຍັງກັບໄປຫຼັບຕາເຫັນເນາະ. ຖ້າຫຼັບຕາເຫັນບໍ່ເອົາແລ້ວ. ແຕ່ກີ້ເຮົາກໍເປັນຢູ່ເລື່ອງຫຼັບຕາເຫັນ ໂອ້ຍ ເປັນຫຼາຍກວ່າມືນຕາເຫັນຊ້ຳ. ນັ້ນແຫຼະ ຈົນວ່າຝັນວ່າຫຼວງປູ່ໝັ້ນມາຕີນັ້ນແຫຼະ ຈັ່ງເຂົ້າໃຈຄຳວ່າຮູ້ສຶກຕົວ. ເຫັນທັງໆທີ່ຮູ້ສຶກຕົວ ເຫັນທັງໆທີ່ມີສະຕິຮູ້ສຶກຕົວນີ້ແຫຼະ. ມັນກໍເລີຍມີສະຕິຍິ່ງກວ່າກັນ. ອັນນັ້ນມັນເຫັນມັນເພີນໄປເລີຍເດ້ ປະເພດວ່າຝັນໄປເລີຍນີ້ ໂອ້ຍ ຫັງບັງຄັບບໍ່ໄດ້ ແມ່ນບໍ່? ເວົ້າ ຕື່ນຂຶ້ນມາແລ້ວຈັ່ງເວົ້າ ບໍ່ຕ່າງກັນກັບພວກນິມິດທີ່ເກີດຂຶ້ນໄປເລີຍ ແຕ່ວ່າບໍ່ມີສະຕິໃນນິມິດ ເຂົ້າໃຈບໍ່ລະ? ນັ້ນແຫຼະ ຂອງເຮົາມັນມີສະຕິຮອດໃນນິມິດເດ້ ກຳນົດໄປຫັ້ນໄປນີ້ກໍໄດ້. ປານນັ້ນເພິ່ນຍັງວ່າບໍ່ເອົາ ບໍ່ແມ່ນຢູ່. ຢາກໄປໝ່ອງນີ້ເດ້ນີ້ ເອົາ ໃນຕອນນັ້ນວ່າຢາກໄປໝ່ອງນີ້ ມັນກໍໄປໂລດແໝ ໄປຕາມຄິດເລີຍເດ້ ວຶບໄປ ວຶບໄປໂລດເດ້. ບໍ່ໄດ້ໄປຊ້າໆເດີ ປຶບ ຂຶ້ນບັງຫັນ ປັບ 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 ຂຶ້ນບັງຫັນ ບັງຫັນໄປໂລດຫັ້ນນາ. ບໍ່ໄດ້ຄ່ອຍລອຍໄປເດ້. ຈະໄປແບບລອຍກໍໄດ້ ຈະໄປແບບໃດກໍໄດ້. ຂະໜາດມີສະຕິໃນຕົວນັ້ນພ້ອມເດ້. ອັນວ່າເຮົາກຳນົດຊິໄປຫັ້ນໄປນີ້ໄດ້ ຈັກບໍ່ລະ? ເນີ້ຍ ແຕ່ວ່າມັນຂາດຄວາມຮູ້ສຶກໂຕຊື່ໆ ນັ້ນແຫຼະ ເລີຍວ່າມັນເພີນໄປແລ້ວ. ເອົາ ຍິ່ງປະເພດວ່ານັ່ງແລ້ວປຶບໄປເລີຍ ແລ້ວຈັ່ງນຳມາເວົ້າ ແລ້ວກໍບັງຄັບບໍ່ໄດ້ ບັງຄັບຕົວເອງບໍ່ໄດ້ ບໍ່ມີສະຕິໃນຕົວເອງບໍ່ໄດ້ ບໍ່ຕ້ອງມາພູດເຖິງ ຝັນຄັກໆ ເຂົ້າໃຈບໍ່ລະ? ດີບໍ່ດີ ເໝືອນກັບວ່າອີກເດ້ ຍັງນຶກຢູ່ນັ້ນ ເຫັນບໍ່? ສົງໄສຢູ່ນັ້ນ ເໝືອນກັບວ່ານີ້ນາ. ບໍ່ໄດ້ເໝືອນກັບວ່າເດ້ ມັນກຳນົດໄດ້ເລີຍເດ້ ອັນຂະໜາດໃນກຳນົດໄດ້ເລີຍນີ້ ເພິ່ນຍັງບໍ່ໃຫ້ເຮົາເອົາ ແມ້ກະທັ່ງຕາເຮົາເຫັນກັນຢູ່ເດ ກໍຍັງບໍ່ໃຫ້ເອົາເດ້ ຂະໜາດນັ້ນເດີ. ໃຜກໍດີ ເຫັນຈິງແຕ່ເລື່ອງໄມ່ຈິງ ຄືເຮົາເຫັນກັນດຽວນີ້ແຫຼະ ຈັກໜ້ອຍເຮົາກໍໜີຈາກກັນດອກນັ້ນ ເຫັນບໍ່ລະ? ຊັ້ນແຫຼະ ເລີຍບໍ່ໃຫ້ຖືເອົາຫຍັງຈັກຢ່າງ ຄວາມໝາຍຄືບໍ່ໃຫ້ຖືເອົາຫຍັງຈັກຢ່າງ ແຕ່ວ່າໃນປັດຈຸບັນນີ້ເປັນປະໂຫຍດແບບໃດ ສ້າງປະໂຫຍດແບບນັ້ນ ສ້າງປະໂຫຍດຕາມຄວາມເໝາະສົມກັບຜູ້ຄົນສັດ ໄປແບບນີ້ ຈັ່ງວ່າເຮົາເນັ້ນສ້າງປະໂຫຍດຊະ ປະໂຫຍດຜູ້ອື່ນ ບໍ່ແມ່ນປະໂຫຍດເຈົ້າຂອງ ເຮັດໄປເລື້ອຍໆເຖາະ ສັ່ງສົມໄປເລື້ອຍໆເຖາະ ສັ່ງສົມແບບບໍ່ເອົາ ເຮັດແບບບໍ່ເອົາ ປ່ອຍວາງ ຄືບໍ່ມີຄວາມຫວັງວ່າຢາກໄດ້ຫຍັງ ຢາກເປັນຫຍັງ ບໍ່ນຳເຂົ້າມາຄິດວ່າ ຊ່ວຍເຫຼືອບຸກຄົນຜູ້ນີ້ຈະໄດ້ການຮັບການຊ່ວຍເຫຼືອຕອບ ບໍ່ມີ ຢາກວ່າລະ ຊັ້ນ ນີ້ຄືເຕືອນພວກມີນິມິດ ນິມິດກິ່ນກໍເໝືອນກັນ ກໍບໍ່ຕ້ອງໄປຈິງໄປຈັງກັບມັນ ເໝັນມາ ຜີເປດລະເນາະ ວ່າເດ້ເນາະ ເໝັນກໍຮູ້ໂລດ ເໝັນກໍຄື ມັນກໍຮູ້ຈັກຢູ່ດອກ ກິ່ນຫຍັງຜູ້ໃດກໍຮູ້ຈັກຢູ່ດອກ ບໍ່ຕ້ອງໄປຄິດ ມັນຮູ້ຢູ່ດອກ ໂດຍສັນຍາມັນ ແມ່ນບໍ່ລະ? ໂດຍຄວາມຈຳແຫ່ງກິ່ນມັນ ເອົາ ດອກມະລິຈັ່ງຊີ້ກໍຮູ້ໂລດເດ້ລະ ບໍ່ຫາແຕ່ວ່າດອກມະລິກໍໄດ້ ມັນກໍຮູ້ໃນຄວາມສັນຍາມັນນັ້ນແຫຼະ ນັ້ນແຫຼະ ຈັ່ງຊັ້ນ ສັນຍາແຫ່ງຄວາມຮູ້ສຶກ ສັນຍາເວທະນາ ຢູ່ໃນຫັ້ນແຫຼະ ແລ້ວຄວາມຮູ້ສຶກວ່າເປັນດອກມະລິ ເປັນດອກຈຳປາ ເປັນດອກດິນ ເປັນດອກມົນທາລົກ ຈັ່ງຊີ້ ມັນກໍຮູ້ ເປັນດອກນັ້ນດອກນີ້ ມັນກໍຮູ້ ແຕ່ວ່າມັນບໍ່ໄດ້ສົນໃຈວ່າຊິປຸງແຕ່ງຕໍ່ວ່າໃຜເອົາມາ ຫຼືກິ່ນໃຜ ຫຼືຜີ ຫຼືເປດ ຫຼືຫຍັງແລ້ວແຕ່ ມີແຕ່ສັກແຕ່ວ່າຊື່ໆ ຫຼືວ່າພຽງແຄ່ໄດ້ກິ່ນນາ ບໍ່ຕໍ່ເດ້. ຕອນນັ້ນມັນບໍ່ເວົ້າດອກ ມັນມາເວົ້າຕອນນີ້ຊື່ໆ ເຂົ້າໃຈບໍ່ນີ້? ຕອນທີ່ມັນເປັນຈິງໆ ມັນກໍຮູ້ບຶບຂຶ້ນມາຊື່ໆ ແຕ່ວ່າມັນບໍ່ເວົ້າ ມັນບໍ່ຄິດນັ້ນນາ. ຕອນນີ້ເຮົາເວົ້າ ກໍເລີຍວ່າມັນບໍ່ເວົ້າ ມັນບໍ່ຄິດ ຕອນນັ້ນກໍດີ ແລ້ວກັບທຳພະຕາຍສີ່ມື້ນັ້ນແຫຼ້ວ ມີເບິດຫັ້ນແຫຼ້ວ. ທຳວັດ ທຳອັນສາລາເຮົານີ້ແຫຼະ ນັ່ງຢູ່ກໍປະມານນັ້ນແຫຼະ. ງູມັນຫຼວຍຫຼາຍລົງມາແຕ່ເທິງຝາຜະໜັງພຸ້ນເດີ. ບັກໃຫຍ່ສ່ຳເສົາພຸ້ນເດີ. ມາແລ້ວງວກໃສ່ເຮົາ ແລ້ວອ້າປາກຂຶ້ນ ຮາ ຮາ ໃສ່ ນ້ຳລາຍມັນກໍຟົ້ງໃສ່ເຮົາອີ່ຫຼີເດ້. ກໍຮູ້ສຶກໄດ້ຢູ່ເດ້ວ່ານ້ຳລາຍຟົ້ງ ແຕ່ວ່າບໍ່ຄິດຕໍ່ຊື່ໆ. ວ້າຍ ກໍລອງເບິ່ງແມ້ ຄິດເປັນບ້າໂລດແລ້ວ. ມັນອ້າຄືຊິມາສວບຫົວເຮົານີ້ ມັນປາກບັກໃຫຍ່ກະດໍນະ ແດງຈຶ່ງຄຶ່ງ ຕາຂີ້ດຽດຄືຫຍັງນີ້. ອັນມາເວົ້າດຽວນີ້ຊື່ໆເດ້ ແຕ່ວ່າຕອນນັ້ນມັນບໍ່ຄິດ. ນັ້ນແຫຼະ ໂດນເຕີບຢູ່ເດ້ ຣຶບຂຶ້ນໄປໃໝ່. ບາດນີ້ພຸ້ນມາທາງໜ້າຖ້ຳແລ້ວ ບາດນີ້ບັກໃຫຍ່ ບໍ່ໃຫຍ່ຄັກສ່ຳຂາ ບາດນີ້ວະວະວະມາ ມາຮອດຍົກຄໍພະໂວ້ໃສ່ເປັນຈົງອາງ ບາດນີ້ ແນ່ ຕອນໜຶ່ງມັນລົງມາໃຫຍ່ເປັນງູເຫຼືອມ ຕອນມັນເຂົ້າມາທາງໜ້າຖ້ຳເປັນງູຈົງອາງ ເປັນງູສີດຳກໍມີ ສີເທົາກໍມີ ສາລະພັດ ມາຮອດກໍມາກ່ຽວໂລດ. ມັນບໍ່ແມ່ນກ່ຽວໂຕຄົນເດ້ ກ່ຽວອ້ອມຂ້າງເຮົານີ້ນາ ພໍຈະຊູນຄີງໄດ້ຢູ່ນັ້ນນະ ກໍເສີຍໆ ຈັ່ງຊັ້ນ. ແຕ່ວ່າອັນມັນຊິສົງໄສວ່າມັນເປັນງູນ້ອຍໆທຳມະດາ ເພາະໂປຣຕີນນີ້ນາ ມັນງູຈິງຫຼືງູປອມນໍ ບາດນີ້ນໍ ຄິດເດ້ ບາດນີ້. ໂອ້ຍ ງູຫຍັງກໍຊ່າງແມ່ງ ຕົວເກີດມາຕາຍແມ່ງ ຕາຍແນວໃດກໍຕາຍຕົວະ ຕາຍແນວນີ້ກໍຕາຍຕົວະ ມັນກໍເລີຍວາງເລີຍ ຮູ້ຈັກບໍ່? ນີ້ແຫຼະຈັ່ງບອກວ່າມໍລະນານຸສະຕິ ໃກ້ຄຽງກັນ ໃກ້ຄຽງກັນກັບຄວາມປ່ອຍວາງ ເຫັນບໍ່ລະ? ມັນ ມຶງບໍ່ຕາຍມື້ນີ້ ມຶງກໍຕາຍມື້ອື່ນຕົວະ ມັນສອນເຈົ້າຂອງ ເບິ່ງມັນກັດໂລດ ເປັນຫຍັງຈັ່ງວ່າ. ນັ້ນແຫຼ້ວ ສ່ຳໂປຣຕີນນັ້ນແຫຼະ. ງູເຫົ່າບາດນີ້ ມັນກໍຮູ້ເດ້ວ່າງູເຫົ່າຫັ້ນນະ ມຶງບໍ່ຕາຍມື້ນີ້ ມຶງກໍຕາຍມື້ອື່ນຕົວະ ມຶງບໍ່ຕາຍປີນີ້ ມຶງກໍຕາຍປີໜ້າ ພຽງໃດມຶງກໍຕາຍຢູ່ແລ້ວ ມຶງຊິໄປຢ້ານຫາແມ່ມຶງບໍ່ ວ່າໃຫ້ເຈົ້າຂອງເດ້. ແລ້ວມັນຍັງມີຢູ່ນະ ວູບໆວາບໆ ແຕ່ທີ່ຈິງມັນບໍ່ມີຢູ່ ໝາຍເຖິງຄວາມຢ້ານເຮົານັ້ນ ມັນຍັງຄິດໄປຊື່ໆ ໂດຍສັນຍາຂອງມັນຊື່ໆດອກ ມັນຍັງຄິດໄປ ມັນຄົນມີອັນຕະລາຍ ຕ້ອງປົກປ້ອງຕົນເອງເປັນທຳມະດາ. ເວລາເຮົາມື່ນລົ້ມນີ້ ບໍ່ມີອີ່ຫຍັງຄວ້າ ເຮົາກໍຄວ້າເດ້ເນາະ ເຮົາຍ່າງໄປຕາມເດີ່ນ ຕາມພະລານຫີນ ຫຼື ພະລານທີ່ມັນເປັນດິນ ຖ້າມື່ນມານີ້ ເດີ່ງກໍຊາວຫາແນວຊ່ອຍຕົວເອງເດ້. ນັ້ນກໍເໝືອນກັນ ເປັນໃນລັກສະນະວ່າ ທີ່ຈິງມັນບໍ່ໄດ້ຢ້ານຕາຍດອກ ແຕ່ວ່າສັນຍາມັນວ່າ ກໍຮູ້ຢູ່ເດ້ ເພາະຄວາມຄິດຕ່າງຫາກ ຮູ້ຕ່າງຫາກ. ຟັງດີໆເດີ ຄວາມຄິດຕ່າງຫາກ ຮູ້ຕ່າງຫາກເດ້. ສັນຍາມັນພາວ່າ ໂອ້ຍ ມຶງຊິຢ້ານຕາຍໄປເຮັດຫຍັງ ມຶງບໍ່ຕາຍມື້ນີ້ ມຶງກໍຕາຍມື້ອື່ນ. ຄວາມຄິດມັນຄິດໄປຕ່າງຫາກເດີ. ແຕ່ຜູ້ຮູ້ກໍຮູ້ຕ່າງຫາກເດ້ ຮູ້ວ່າມັນຄິດວ່າແບບນີ້ ແບບນີ້ ແບບນີ້ຊື່ໆເດ້. ແລ້ວເຮົາກໍບໍ່ເຮັດຫຍັງ ກໍເປົ່າຟ້ໍໆຢູ່ຫັ້ນລະ. ກໍເບິ່ງເຮັດຕາມົກໆຢູ່ນີ້ແຫຼະ. ຄາວດຽວກໍໝອບໜີໄປລະ ແລະ ຜີຈິງຫຼືບໍ່ຈິງ ຫຼືງູຈິງ ຫຼືງູປອມ ກໍຊ່າງແມ່ມັນດອກ ແລ້ວໄປ. ທຳພະ ຄືເອີ້ນເປັນຫຍັງ ເອີ້ນທຳພະ ມັນເປັນ ພາກັນເປັນບ້າວ່າມັນມີເຫຼັກໄຫຼ ແລ້ວພາກັນໄປເອົາ ຜີຂ້າຕາຍຕິເນາະ ຕາຍສີ່ ເອີ້ນວ່າຊັ້ນ. ແລ້ວໄປຫາບັງຄັບເອົາ ແຕ່ຄິດຊິໄປເອົາ ມັນກໍເປັນອາບັດມາແຮງແລ້ວ ຄວາມບໍລິສຸດໃນຈິດບໍ່ມີແລ້ວ ຮູ້ຈັກບໍ່ລະ? ສົມບັດທີ່ຜີຮັກສາເອົາໄວ້ ຫວງແຫນເອົາໄວ້ ໂດຍທີ່ຜີ ຫຼື ພູມເຈົ້າທີ່ເຈົ້າທາງເຂົາບໍ່ໄດ້ໃຫ້ມາ ໄປບັງຄັບເອົານັ້ນ ປາລາຊິກເບິດນັ້ນແຫຼະ. ຄັນຊິເວົ້າເລື່ອງປາລາຊິກແລ້ວ ເຂົ້າໃຈບໍ່ລະ? ອັນນີ້ເນື່ອງຈາກຄຳຖາມ ພວກຢູ່ອັນດອນໄລເຂົາຖາມ ຄືຈັ່ງເຂົາຖາມມາສົກເທົ່າໃດ ບາດໜຶ່ງວ່າ ບາງພວກກໍທຽບວ່າເທົ່າກັບທອງ 1 ບາດມັນ ບາງພວກກໍທຽບວ່າເທົ່າກັບເມລັດເຂົ້າສານເທົ່ານັ້ນເທົ່ານີ້ ເມລັດງາເທົ່ານັ້ນເທົ່ານີ້ມັນ. ໂອ້ຍ ບໍ່ຕ້ອງເອົາຜູ້ອື່ນດອກວ່າ ເຮັດນຳພໍ່ແມ່ຄູອາຈານ ຫຼວງອີ່ພໍ່ໃຫຍ່ບົວ ພໍ່ໃຫຍ່ໝັ້ນເຮົາໂລດດອກ. ເພິ່ນວ່າບາດໜຶ່ງກັບບາດໜຶ່ງນຳເພິ່ນໂລດກໍແລ້ວດອກ ເບິ່ງໃນບຸບພະວັນນາສິກຂານີ້. ນັ້ນແຫຼະ ບາດນັ້ນກໍຖາມ ຖ້າສົມບັດທີ່ຜີຮັກສາໄວ້ ເຮົາໄປບັງຄັບມັນເປັນບໍ່? ເປັນ ເຂົ້າໃຈບໍ່ລະ? ນັ້ນທັງປຸ້ນຂ້າເອົາເລີຍຕົວນັ້ນ ມັນເປັນຮອດສອງຢູ່ຕົວນັ້ນ ແມ່ນບໍ່ລະ? ຖືວ່າປຸ້ນ ຖືວ່າຂ້າເອົາເລີຍກໍວ່າໄດ້ນະ. ຊິວ່າ ຖ້າເຂົາຖວາຍເດ ເປັນຫຼືບໍ່? ບໍ່ເປັນ ນັ້ນຄືເຂົາຍິນດີ. ນັ້ນແຫຼະ ສົມບັດທີ່ງູຮັກສາໄວ້ ສົມບັດທີ່ຮັກສາໄວ້ ເພິ່ນບັງຄັບຂົ່ມເຫງເອົາເປັນບໍ່? ເປັນ. ເປັນຫຍັງບໍ່ເປັນ? ກໍມຶງກໍບວດມາເອົາອັນນີ້ບໍ ແມ່ນບໍ່ລະ? ມຶງບວດມາເອົາອັນນີ້ຕິ ແຫຼະ. ບາງທີອັນ ມີເງິນຕົກຢູ່ໃນເດີ່ນວັດ ຫຼືມຸມໃດມຸມໜຶ່ງ ຈິດໃຈມັນໂລບຢາກໄດ້ ເອົາຕີນໄປຢຽບໄວ້ ເຂົ້າໃຈບໍ່ນີ້? ເອົາຕີນໄປຢຽບໄວ້ ຖ້າວ່າຄົນໜີແລ້ວ ທັງທຳທ່ານັ່ງຍອງໆ ເຊົາເອົາກໍມີເດ້. ໄດ້ອ່ານໃນປະຫວັດຫຼວງປູ່ຊາ ເພິ່ນວ່າເປັນປາລາຊິກເດ້. ຫາກມີຄົນມາທວງຖາມ ເຈົ້າຈົບເລີຍເດ້ ແນ່ ໂອ້ ຂະໜາດນັ້ນນາ. ແລ້ວ ໂອ້ຍ ສູບໍ່ຕ້ອງໄປຢາກໄດ້ຫຍັງດອກສູວ່າ ຖິ້ມມາໄປແຮງແລ້ວນາ. ນີ້ກະອີກແບບໜຶ່ງ ບອກໄວ້ ຊິພາສາຫຍັງກໍໄປບີບບັງຄັບເອົາເນາະ ໃຊ້ຂົ່ມເຫງເອົາ ກໍປຸ້ນຄັກໆຫັ້ນແຫຼ້ວນັ້ນນະ ແມ່ນວ່າຊະ ຫັ້ນແຫຼ້ວ. ບາງພວກມັນກຳລັງຈິດມັນເກັ່ງກວ່າ ເຈົ້າກໍບໍ່ໄປມີຄວາມເປັນພະດອກ ເຈົ້າຢາກໄດ້ບໍ່ແຮງນະ ຍັງວ່າໄປພວກ ພະແປວ່າຜູ້ສະຫຼະອອກ ແມ່ນບໍ່ຊັ້ນ? ແປວ່າຜູ້ສະຫຼະອອກ ບໍ່ແມ່ນໄປຫາເອົາ. ຖ້າເຂົາໃຫ້ກໍໃຫ້ໄປຢ່າງໜຶ່ງ ເໝືອນບໍ່ຕ່າງຈາກຄົນດອກ ກໍຄືເຮົາໄປປຸ້ນເອົາເງິນຄົນນີ້ແຫຼະເນາະ. ເພິ່ນພາກັນໄປອ່ານມາທາງໃດບໍ່ແລ້ວ ເຂົາເຈົ້າທຽບເທົ່າກັບທອງບາດໜຶ່ງເດ້ ວ່າຊັ້ນ. ຫ້ວຍ ກໍຊັ້ນກໍຈະໄປລັກເອົາພໍບາດ ຫຼືຈະໄປລັກເອົາມັນຕອນນີ້ມັນທອງລາຄາ 50,000 ກວ່າ ກໍລັກຈັກ 50,000 ກໍພໍ ມັນຈັ່ງບໍ່ເປັນ. ຊິເວົ້າອີຫຍັງ ອັນນີ້ອ່ານໃນປະຫວັດຫຼວງປູ່ ຫຼວງປູ່ຝັນ ໝາກແຕງໂມ ປູກໃກ້ກັນຄົນລະແດນເນາະ ບັດນີ້ເຄືອໝາກແຕງໂມຂອງແດນນີ້ ມັນກໍມາຢູ່ພີ້ ໝາກມັນກໍມາໃຫຍ່ຢູ່ສວນຂອງອີກຜູ້ມີສັດທາກັບຫຼວງປູ່ພີ້. ເພິ່ນກໍເຂົ້າໃຈນີ້ ເພິ່ນບໍ່ຮູ້ເດ້ນີ້ ເພິ່ນບໍ່ໄດ້ລັກເດ້ນີ້ ແຕ່ວ່າເພິ່ນບໍ່ຮູ້. ເພິ່ນກໍເອົາໄປຜ່າ ແລ້ວກໍເອົາໄປຖວາຍຫຼວງປູ່ຕິ ຫຼວງປູ່ ກູບໍ່ເອົາດອກ ກູບໍ່ກິນດອກຂອງຂີ້ລັກ. ມັນກໍງົງຕົວະ ຂອງຄົນບໍ່ໄດ້ລັກແໝເນາະ. ສວນເພິ່ນກໍເຕັມອາກລາກຢູ່ ເທົ່າໃດໄລ່. ມຶງຄິດເບິ່ງດີແລ້ວບໍ່? ມຶງເອົາບັກໂມມາແຕ່ທາງໃດ? ມັນບໍ່ແມ່ນຂອງມຶງເດ້ ມຶງໄປເບິ່ງໃໝ່ເດີ. ກໍໄຄແນ່ວ່າເພິ່ນຈຳໄດ້ວ່າເພິ່ນເອົາແຄ່ໜ່ວຍດຽວ ໝາຍເຖິງເອົາຢູ່ສວນເຈົ້າຂອງ ບໍ່ເຂົ້າໃຈ. ກໍໄດ້ນຳມາເບິ່ງກັນນະ ເປັນຈັ່ງໃດນະ ໄດ້ນຳມາເບິ່ງ ໄລ່ເຄືອເບິ່ງແລ້ວ ໄລ່ເຄືອເບິ່ງແລ້ວ ພີ້ ເຫງົ້າມັນຢູ່ສວນເຂົາ ແຕ່ໜ່ວຍມັນ ມັນເຄືອມັນມາພີ້. ໂອ້ຍ ກໍສົມເພິ່ນບໍ່ເອົາ ອັນນັ້ນເພິ່ນມີຕາທິບຫູທິບເນາະ. ຈັ່ງຊັ້ນແລ້ວ ກໍເລີຍວ່າ ມັນກ່ຽວເນື່ອງກັບເຂົາເຈົ້າຖາມນຳແຫຼະ ກໍເລີຍຕອບຄວາມສົງໄສໃຫ້. ຖ້າສົງໄສບາດນີ້ ສົມມຸດວ່າເຮົາໄປບິນທະບາດ ຍິນສຽງໄກ່ຮ້ອງອອກໆຢູ່ນັ້ນນີ້ ອາດຈະບໍ່ເປັນໄກ່ຕົວນັ້ນກໍຊ່າງ ຫຼືຊິເປັນກໍຕາມ ເວລາເຂົາມາຈັງຫັນປຶບ ຖ້າເຮົາສົງໄສນີ້ຫ້າມຮັບເດ້ ແມ່ນບໍ່ລະ? ເລີຍບອກເຂົາວ່າຫ້າມຮັບ. ວ່າມຶງຊິຢາກກິນຫີແມງປານນັ້ນຕິຕົວະບາດນີ້. ແນວອື່ນບໍ່ມີກິນບໍ່ດອກ. ລະ ມັນອອກໆ ຖ້າສົງໄສກໍບໍ່ໃຫ້ຮັບ. ຊິພາສາຫຍັງກັບພວກວ່າ ມື້ນີ້ຊິໄປກິນເຂົ້າປ່າເດີ ກ້ອຍກຸ້ງເດີ ເພິ່ນຈັດຫາເອົາເອງ ບອກເຂົາຂ້າເອົາເອງອີກຕ່າງຫາກ. ດີບໍ່ດີມັນເຈັບປານຳເຂົາ ມັນດັງໄຟຂຶ້ນ ຈຸດໄຟຂຶ້ນ ໂຍນປາເຂົ້າເຜົາກິນເອງ. ໂອ້ຍ ເປັນຕາຕົວເລີຍລະນັ້ນ ແມ່ນບໍ່ລະ? ຫຼືບາງທີເຂົາບອກ ມອມໆ ກິນເຂົ້າປ່າເດີ ລາບປາດຸກໃຫ້ກິນ ຈັ່ງຊີ້ ກໍຮັບບໍ່ໄດ້ເດ້ນີ້ ແມ່ນບໍ່ຊັ້ນ? ຊິໄປວ່າຫຍັງກັບເຂົາໄປຈັດເອົາເອງເນາະ. ເຜົາປານາເຮົາ ດຽວຊິໄປກິນເຂົ້າປ່າທົ່ງນານຳ ເຂົາວ່າເດ້. ໂອ້ຍ ນັ້ນແຫຼະ ພວກຜີພວກເປດ ທີ່ເຫັນຕິດຫຼາຍໆ ກໍພວກນີ້ແຫຼະ ຈັກວ່າລະ. ຈັດຫາເອົາເອງໂດຍການຂ້າສັດມາບຳລຸງຕັນຫາຄວາມຢາກຂອງເຈົ້າຂອງເອງ ພວກນີ້. ດຽວເຂົາບໍ່ໄດ້ຊວນ ເຂົາຊວນວ່າມັນກໍຜິດພໍແຮງແລ້ວ ນີ້ຊວນເຂົາໄປ ນີ້ຮັງໜັກເຂົ້າໄປອີກ ກ້ອຍກຸ້ງ. ເຂົາໂຍນປາຂຶ້ນມາກໍຖິ້ມລົງໄຟ ຈີ່ເອົາເອງເນາະ ຊິໄປອີກ ໄປໜັກກວ່າເກົ່າອີກ. ນັ້ນແຫຼະ ພວກຕິດຫຼາຍໆກໍຕິດແບບນີ້ແຫຼະ. ເວລາເພິ່ນກິນເຂົ້າໄປ ໄໝ້ລົງທ້ອງເດີ ນີ້ ໄໝ້ລົງໃນທ້ອງ ຮຽກວ່າສັງຄາຕະນະລົກ. ອັນນີ້ນະລົກພະທຳຜິດ ບໍ່ແມ່ນພະດອກ ພິກສຸທຳຜິດນະ ເຫັນແກ່ຢາກ ເຫັນແກ່ກິນ ເຫັນແກ່ປາກ ເຫັນແກ່ທ້ອງ ບໍ່ພິຈາລະນາ ແລ້ວກໍບໍ່ຝຶກຫັດ ບໍ່ສຶກສາ ກິນລົງໄປແລ້ວມັນຊິເລີ່ມຮ້ອນຕັ້ງແຕ່ຄໍກະເດືອກນີ້. ມາຮອດນີ້ກໍມັນຊິໄໝ້ອອກໂບະອອກມາເດ້ ໄໝ້ທ້ອງນີ້ໂບະອອກມາເລີຍ. ກໍເລີຍວ່າ ຢ່າເຫັນແກ່ປາກກິນຫຼາຍເດີ ສູຊິໄດ້ໄປກິນຖ່ານໄຟໃນນະລົກເດ້ນີ້ ບໍ່ໄດ້ເວົ້າຫຼິ້ນເດ້ນີ້. ເວົ້າຕາມຮູ້ຕາມເຫັນມາ ຈິງຫຼືບໍ່ຈິງກໍໄປພິສູດເອົາເອງ. ພິສູດແນວໃດກໍນັ້ນແຫຼະ ໄປຫາກິນເຂົ້າປ່າຄືວ່າມາແຫຼະ. ຫຼືວ່າຊັ້ນ ສູກໍຕາຍລົງໄປເອົາເອງໂລດ ຕາຍໄປເບິ່ງວ່າຊັ້ນ. ມັນຊິເປັນຄືວ່າບໍ່ເນາະ? ຈັ່ງຊັ້ນແຫຼະ ເອົາຕາມເຫັນເດ້ນີ້ ຕາມຮູ້ມາ ຈິງຫຼືບໍ່ຈິງກໍຊ່າງ ແຕ່ວ່າພຽງແຕ່ວ່າເວົ້າໃຫ້ຟັງນະ. ຈັກຊິມັນຢາກຮູ້ບໍ່? ມັນກໍຕາຍຊະທີແລງ ມຶງໄປເບິ່ງ ມຶງຊິໄດ້ມີໂອກາດຂຶ້ນມາບອກໝູ່ບໍ່ລະ? ມື້ດຽວຢູ່ໃນຫັ້ນ ໂອ້ຍ ເອົາ ຄືວ່າມື້ດຽວຢູ່ໃນຫັ້ນຈັກ 2000 ປີແລ້ວ ຊິໄປບອກໃຜລະ? ເຂົາໄປນິບພານແລ້ວກໍມີເດ້. ຈັ່ງຊັ້ນແລ້ວ ພູດເຖິງວ່າທີ່ເຫັນມາ ກໍວ່າທີ່ເຫັນມາຈິງໆ ແຕ່ວ່າຊິຈິງຫຼືບໍ່ຈິງກໍໄປພິສູດເອົາເອງເດີ. ອັນໜຶ່ງ ແບບນີ້ກ່ຽວເນື່ອງກັນ ມັນເລີຍລາມ ມັນເລີຍເລີຍໄປຈັ່ງຊີ້ ສ່ຳເວົ້າເລື່ອງນິມິດ ເຫັນບໍ່ລະ? ເວົ້າເລື່ອງໄປຮູ້ໄປເຫັນມາ ມັນເລີຍມາເລີຍ ເຫັນບໍ່ນີ້? ວ່າຊິເວົ້າແຕ່ວ່າບໍ່ໃຫ້ໄປຫຼົງໄຫຼກັບມັນ ທີ່ຈິງບໍ່ໄດ້ຫຼົງໄຫຼດອກ ແຕ່ເວົ້າ ແຕ່ສິ່ງທີ່ເຮົາເຫັນນີ້ ເຮົາບໍ່ໄດ້ເຫັນແບບຫຼັບຕາ ບໍ່ໄດ້ເຫັນແບບຝັນ ບໍ່ໄດ້ເຫັນແບບກຳນົດບໍ່ໄດ້ ເຫັນແບບກຳນົດໄດ້ ຮູ້ໄດ້ ແບບກຳນົດຕົວເອງໄດ້ ສາມາດຕອບຖາມກັນໄດ້. ອັນປະເພດຝັນວ່າ ຄືຈັ່ງວ່າຖາມເຂົາວ່າຈັ່ງຊັ້ນຈັ່ງຊີ້ ແບບນີ້ແຫຼະ ຢຸດ ບໍ່ແມ່ນ ຈັ່ງວ່າຝັນ ອັນນັ້ນ ແມ່ນຫຼືບໍ່ແມ່ນກໍຊ່າງ ບໍ່ໄດ້ເລືອກຈັກຢ່າງ. ແກ້ສຳລັບຜູ້ເພິ່ນຕິດຂັດແນວໝູ່ນີ້ ຖິ້ມໃຫ້ເບິດ. ຕາຍຊິເຮົາຊິຟັງພຸດທະພົດທີ່ພະພຸດທະເຈົ້າວ່າ ຢ່າໃຫ້ເຂົາບຽດບຽນເທີ ແມ້ນວ່າຈະປາກົດເຮົາຕະຖາຄົດໃນລະຫວ່າງທາງ ຢ່າໃຫ້ເຂົາບຽດບຽນຈິດໃຈຂອງເທີ ແມ້ນວ່າຈະພົບແມ້ກະທັ່ງມານດາ ແລະ ບິດາຕົວເອງກໍຊ່າງ ຢ່າໃຫ້ຈິດໃຈເອນອຽງ ຫຼື ເບຍດບຽນໄປວ່າເປັນຄວາມຈິງ. ຄົນດີ ມັນບໍ່ທຳມະດາເດ້ ຄືເພິ່ນໃຫ້ເຮົາຮູ້ຊື່ໆ ມັນຄວາມໝາຍແໝ ບໍ່ໃຫ້ຈິງແໝ. ໃນລະຫວ່າງທາງທີ່ເຮົາທຳສະມາທິຢູ່ນີ້ນະ ໃນລະຫວ່າງທາງທີ່ເຮົາສະຫງົບລົງໄປແລ້ວ ໄປຮູ້ໄປເຫັນນັ້ນນະ ຖ້າຊິເວົ້າຕາມທີ່ເຮົາມີສະຕິລະລຶກໄດ້ ຫຼື ກຳນົດຕົນເອງໄດ້ ຄືໃຫ້ຮູ້ສຶກໂຕເຫັນ ຮູ້ສຶກໂຕກໍເຫັນໄປພ້ອມ ແຕ່ວ່າສິ່ງທີ່ເຫັນນັ້ນ ບໍ່ໃຫ້ເຂົາໄປຖືເອົາວ່າເປັນຈິງ ຢ່າບຽດບຽນໄປໄດ້ ຢ່າໃຫ້ມານດາ ແລະ ບິດາທີ່ເຮົາເຫັນບຽດບຽນວ່າເປັນຂອງຈິງ ຫຼື ແມ້ກະທັ່ງເຮົາຕະຖາຄົດ ກໍຢ່າໃຫ້ເຂົາໜ່ຽວຄັ້ງ ຫຼື ບຽດບຽນຈິດໃຈຂອງເທີໄດ້. ແປວ່າເພິ່ນໃຫ້ເຮົາຕັ້ງໝັ້ນໃຫ້ເຫັນຊື່ໆ ຢ່າໜີອອກຈາກຖານແຫ່ງຄວາມຮູ້ສຶກນັ້ນ. ກໍເລີຍວ່າໃຫ້ທຸກຄົນຝຶກແບບມືນຕາ ມີສະຕິລະລຶກໄດ້ໃນການມືນຕາ ສາມາດຕອບໂຕ້ຕົວເອງໄດ້ໃນການມືນຕາ ຫຼື ຕອບໂຕ້ຜູ້ເຫັນຢູ່ໂດຍການມືນຕາ. ກໍວ່າສະຕິນັ້ນແຫຼະເນາະ ແບບເບິດແນວແປຄັກນັ້ນລະ ວ່າຮູ້ສຶກໂຕໄປນຳ ກຳນົດເຈົ້າຂອງໄດ້ນຳ ຕອບໂຕ້ກັນໄດ້ນຳແໝ. ປະເພດຝັນມັນບັງຄັບບໍ່ໄດ້ເດ້ນັ້ນ ມັນຕື່ນມາແລ້ວມັນຈັ່ງເວົ້າ. ປະເພດນິມິດທີ່ບໍ່ຮູ້ສຶກໂຕກໍເໝືອນກັນ ໄມ່ຕ່າງຈາກຝັນ. ອັນນີ້ປະເພດວ່າສາມາດເໝືອນກັບເຮົາໄປເອງນີ້ ເຮົາກໍເປັນມາແລ້ວນີ້ ກໍຍັງບໍ່ໃຫ້ເອົາແໝ. ເຮົາຊິກຳນົດໄປຫັ້ນໄປນີ້ ເຮົາໄປໄດ້ເລີຍເດ້ ນີ້ໄປໂດຍແບບນີ້ໄດ້ເລີຍເດ້ນີ້ ຈັ່ງຊີ້ນາ. ບັດນີ້ອັນນີ້ເຮົາບໍ່ໄດ້ວ່າແລ້ວ ຂອງເຮົາບໍ່ໄດ້ສົນໃຈແລ້ວວ່າຊິໄປແບບນັ້ນ ເຮົາແບບນີ້ເລີຍ ເນຍ ແບບຮູ້ສຶກໂຕດຽວນີ້ເລີຍນີ້ ບໍ່ໄດ້ຫຼັບ ບໍ່ໄດ້ຝັນ ບໍ່ໄດ້ອີ່ຫຍັງ ແຕ່ເຫັນເປັນປົກກະຕິ. ແຕ່ວ່າຊິນານໆທີນຳມາເວົ້າຊື່ໆ ເພື່ອໃຫ້ເປັນຄະຕິ ຕົວຢ່າງໄວ້ຊື່ໆ ມັນກໍແຄ່ນັ້ນແຫຼະ ເໝືອນກັບເຮົາເຫັນກັນ ຄົນເຮົາເຫັນກັນດຽວນີ້ ບໍ່ນານກໍຕາຍຈາກກັນນາ. ຖ້າໄປຈິງຄິດຮອດ ຄິດເຖິງ ເວລາເຮົາຊິຕາຍ ຈິດສຸດທ້າຍມັນກໍໄປຫາຜູ້ນັ້ນແຫຼະ ຈິດມີທີ່ຕັ້ງ ຄືຄິດເຖິງເຂົານັ້ນແຫຼະ. ແຕ່ວ່າອາລົມຊິພັດໄປສູ່ພົບຢ່າງໜຶ່ງເດ້. ນັ້ນແຫຼະ ແຕ່ສິ່ງນີ້ນະ ເປັນເຫດເປັນປັດໄຈໃຫ້ມີຄວາມເກີດຂຶ້ນ ແມ່ນບໍ່ລະ? ອິມັດສະມິງ ສະຕິຢູ່ຕັງ ກໍຄືວ່າ ເພາະສິ່ງນີ້ມີ ສິ່ງນີ້ຈຶ່ງມີ ເພາະສິ່ງນີ້ເກີດຂຶ້ນ ສິ່ງນີ້ຈຶ່ງເກີດຕາມ ຖ້າສິ່ງນີ້ໄມ່ມີ ສິ່ງນີ້ກໍເກີດຂຶ້ນໄມ່ໄດ້ ເພາະສິ່ງນີ້ດັບໄປ ສິ່ງນີ້ຈຶ່ງດັບໄປ. ຈິດ ຮຽກວ່າຫຼັກຄວາມຄິດ ຕັ້ງໝັ້ນ ຕັ້ງໝັ້ນຢູ່ໃນຄວາມຮູ້ສຶກໂຕເຮົານີ້ແຫຼະ. ເຖິງວ່າໝູ່ຍາຍທັງຫຼາຍ ຍາຍແມ່ຄູບາແຫຼມ ຢູ່ໃນຮູດັງນະ ຈະໄປໃສ ເຂົ້າໃຈບໍ່ລະ? ຫູຍິນຊ້ຳບໍ່ບຸນີ້ ຫູຍິນບໍ່? ພະຍັກໜ້າ ແມ່ຄູບາແຫຼມນັ້ນນະ. ເຈົ້າເຮັດສວນເຈົ້າກໍເຮັດໄປ ແຕ່ວ່າເຈົ້າຢ່າອອກຈາກລົມຫາຍໃຈເຈົ້າຂອງເອງ ຕາຍຄາລົມໂລດເດີ. ເຮັດກໍເຮັດໄປ ຖ້າບໍ່ຫູຍິນຊິສັ່ງຫູທິບມາໃຫ້. ຜູ້ໃດຫູໜວກຢູ່ນີ້ ແຕ່ໃຫ້ມັນໜວກອີ່ຫຼີເດ້ ທຳທ່າໜວກຊິເອົາໄປໃຫ້ຜູ້ອື່ນເດ້. ພວກໜວກ ຖະແຫຼງໜວກອີ່ຫຼີເດ້ ຊາດໜ້າບໍ່ກ່ຽວ ເພາະວ່າແຕ່ຊາດໜ້າເດ້ ຊາດນີ້ໜວກເດ້ ຊິບອກໃຫ້. ຖ້າຜູ້ໃດຫູບໍ່ດີ ຫູບໍ່ຍິນເດີ ກໍບອກຕົວະ ບອກໝູ່ຢູ່ໃນຄົວ ບອກແມ່ຍິ້ມ ບອກຜູ້ໃດທີ່ຢູ່ໃນຄົວນັ້ນແຫຼະ ໄອ້ປຸກປິກໝູ່ນີ້ກໍບອກ ເຂົາຊິໄດ້ສັ່ງມາໃຫ້ ສັ່ງມາພໍໃຫ້ເຮົາໄດ້ຍິນແດ່ ໄດ້ຍິນສຽງຫຼວງພໍ່ດ່າ ເພາະວ່າເທດເດ້. ຜູ້ໃດຫູບໍ່ດີ ບອກມາ ຊິສັ່ງຫູທິບມາໃຫ້ ເປັນເຄື່ອງຊ່ອຍຟັງໃຫ້ເຮົາເຂົ້າໃຈ. ຈັ່ງວ່າໃຫ້ຢ່າໜີອອກຈາກຮູດັງເດີເຈົ້ານະ. ຫຍັງກໍຊ່າງຢູ່ໃນຮູດັງ ລາວຢູ່ໃນຮູດັງລາວຢູ່. ເຈົ້າຊິດຶງຫຍ້າ ເຈົ້າຊິພວນດິນ ເຈົ້າຊິເຮັດຫຍັງເລື່ອງຂອງເຈົ້າກໍຊ່າງ ຢ່າໜີອອກຈາກກາຍ. ລົມຫາຍໃຈກໍຄືກາຍໃນກາຍ ມັນກໍຢູ່ໃນຫັ້ນແຫຼະ. ບາງທີມັນກໍເນີບນາບເນີບນາບຂຶ້ນມາກາງຫົວມັນ ໃນຫົວມັນ ໜ້າອົກມັນ ກໍຮູ້ຢູ່ຕົວກັບມັນ. ຫຍັງກໍຊ່າງຮູດັງໄວ້ກ່ອນ ຈັກວ່າລະ. ຈັກຜູ້ດັງບໍ່ເດີ ນີ້ ສູດລົມຫາຍໃຈເຂົ້າມັນກໍເຢັນເຂົ້າ ແມ່ນທາງອອກມັນກໍເຢັນຄືເກົ່າ ເໝືອນກັບບໍ່ໄດ້ຫາຍໃຈເລີຍຊ້ຳໄປ ແຕ່ວ່າມັນກໍເຢັນໄປເຢັນມາໃນນີ້ ເຢັນຢູ່ໃນນີ້ ຢູ່ໃນຫັ້ນ ຍາຍສະຫງວນກໍຄືກັນນັ້ນແຫຼະ ມັນໄປຄິດຮອດໂຮງສີເດ້ ຈັກວ່າລະ ຍັງລູກຫຼານຕາຍ ກໍຕາຍນຳລູກຫຼານເດ້ ຄືຈັກວ່າລະ ຈັ່ງຊັ້ນແຫຼ້ວ ຕາຍໃຜຕາຍມັນໂລດ ຕາຍແນ່ນອນຢູ່ແລ້ວລະ ໃຜກໍເລີຍ ຍາຍສະຫງວນກໍເໝືອນກັນ ມີຮູດັງນັ້ນແຫຼະ ຕາຍໃນຮູດັງມັນບໍ່ເຈັບບໍ່ປວດດອກ ໃຜກໍດີ ແລ້ວກໍບໍ່ໄດ້ກັບມາເກີດມາຕາຍໃໝ່ພ້ອມ ສ່ວນເລື່ອງຄຳວ່າອະນິດຈັງ ທຸກຂັງ ອະນັດຕາ ມັນຮູ້ແຈ້ງເບິດແລ້ວລະ ໃຜກໍດີ ແຕ່ວ່າເຮັດຈັ່ງໃດ ປັດຈຸບັນກູຊິໃນຮູດັງໄດ້ນີ້ເນາະ ແລ້ວຝຶກຕົນເອງ ນັ້ນແຫຼະ ວ່າເຕືອນແຕ່ລະຄົນ ກໍຜູ້ໃດຫູໜວກ ກໍບອກ ເຂົາຊິສັ່ງຫູທິບມາໃຫ້ ຫູທີ່ເຂົາຂາຍນັ້ນນະ ແຕ່ຢ່າຊິເຂົ້າໃຈວ່າຫູທິບຢ່າງອື່ນອີກ ຜູ້ໃດບໍ່ຮູ້ຍິນນັ້ນນະ ເພິ່ນຊິສັ່ງຫູພວກນີ້ມາໃຫ້ ສິ່ງທີ່ມີຄ່າສູງສຸດຂອງວັດຖຸສິ່ງເຫຼົ່ານັ້ນບໍ່ໄດ້ມີຄ່າສ່ຳທຳມະ ເລີຍຢາກໃຫ້ພວກເຈົ້າໄດ້ທຳມະ ຢາກໄດ້ຄວາມຈິງ ໃຫ້ພວກເຈົ້າເຖິງຄວາມຈິງ ໃຫ້ພວກເຈົ້າທຳຄວາມເຂົ້າໃຈ ເຂົ້າໃຈຕົວເອງລະ ບໍ່ແມ່ນເຂົ້າໃຈຜູ້ອື່ນດອກ ເພາະວ່າທຳມະນີ້ເຮົາມາລະຕົວເອງເດ້ ລະຕົວເອງອອກຈາກຄວາມເຫັນຜິດ ລະຕົວເອງຈາກຄວາມເຫັນຖືກພ້ອມ ມັນທຳມະດາເດ້ ລະອອກຕົວເອງຈາກສິ່ງທັງຫຼາຍທັງປວງ ມັນຊິສຳມາກໍບໍ່ໄດ້ຍຶດ ມັນຊິມິດສາກໍບໍ່ໄດ້ຍຶດອີກ ແຕ່ວ່າຍຶດສຳມາກ່ອນທີແລກ ແຕ່ສຸດທ້າຍແລ້ວຢູ່ກາງມັນ ບຸນກໍບໍ່ໄດ້ຍຶດ ບາບກໍບໍ່ໄດ້ເອົາ ຢູ່ກາງມັນອີກ ຜິດກໍບໍ່ເອົາ ຖືກກໍບໍ່ເອົາ ເວົ້າດູໆເດ້ ບໍ່ໄດ້ຢືນຢັນຕັດສິນວ່າໃຜຜິດໃຜຖືກເດ້ ສິ່ງທັງຫຼາຍເຫຼົ່ານັ້ນ ພວກເຈົ້າເປັນຜູ້ເຂົ້າໄປຮູ້ເຫັນເອງ ຊິເຊື່ອບໍ່ເຊື່ອກໍຊ່າງເນາະ ຄືເວົ້າໃຫ້ຟັງ ເຊື່ອບໍ່ເຊື່ອກໍຊ່າງແລ້ວ ຈັ່ງຊັ້ນແລ້ວ ເຊື່ອບໍ່ເຊື່ອກໍຊ່າງ ພວກເຈົ້າກັບເຂົ້າມາໃນເຢັນໃນຮູດັງເຈົ້າຂອງ ຄົນເຮົາບາດສຸດທ້າຍ ບາດສຸດທ້າຍ ຮູ້ຈັກບໍ່ດຽວນີ້ ມັນມາເອືອອາໃນຮູດັງເບິດນັ້ນແຫຼະ ເປັນຫຍັງຄືບໍ່ເຮັດໃຫ້ມັນຊິນໂລດ? ພວກເຈົ້າຊິມີສົມບັດມາກມາຍພຽງໃດກໍຊ່າງເຖາະ ຊື້ຄວາມຕາຍບໍ່ໄດ້ດອກ ຊື້ຄວາມປ່ວຍກໍບໍ່ໄດ້ ຊື້ຄວາມແກ່ກໍບໍ່ໄດ້ ຊື້ຄວາມເກີດກໍບໍ່ໄດ້ ແມ່ນບໍ່ລະ? ເກີດແກ່ເຈັບຕາຍມັນເປັນເລື່ອງທຳມະດາຢູ່ແລ້ວ ເອົາ ປຽບທຽບຄົນມີຊີວິດທີ່ສຸກສົມຫວັງມາຕະຫຼອດຊີວິດກໍຊ່າງ ລູກຫຼານກໍຖືກໃຈໄດ້ເປັນເຈົ້າເປັນນາຍເບິດ ກິດຈະການເງິນການງານກໍເຂົ້າໃຈວ່າໝັ້ນຄົງຖາວອນເບິດ ຫຼານເຫຼນເກີດມາກໍເປັນຕາຮັກເບິດ ບັດເຈົ້າຊິຕາຍມາກໍບໍ່ມີໃຜຊ່ອຍເຈົ້າໄດ້ດອກ ແມ່ນບໍ່ຊັ້ນ? ຈັບແຂ້ງຈັບຂາເປັນໄດແມ່ເທົ່ານັ້ນແຫຼະ ພວກເຈົ້າຊິຫ່ວງໃຜພຽງໃດກໍຊ່າງ ເຈົ້າກໍບໍ່ອາດສາມາດຈະໄປແກ້ໄຂສິ່ງທີ່ເຈົ້າຫ່ວງໄດ້ ນັ້ນແຫຼະ ສິ່ງເຈົ້າຫ່ວງໄດ້ ນັ້ນແຫຼະ ຈຶ່ງບອກວ່າ ສຸດທ້າຍແລ້ວເຮົາກໍຕ້ອງເພິ່ງລົມຫາຍໃຈຕົນເອງ ສຳລັບຄົນທີ່ຟັງຄວາມຈິງທຳມະແລ້ວນີ້ ນິ່ງຢູ່ໃນລົມຫາຍໃຈໂລດ ບໍ່ຕ້ອງໄປສົນໃຈຫຍັງດອກ ນີ້ພູດເຖິງວ່າຄົນທີ່ມີຄວາມສຸກສົມຫວັງສົມປາດຖະໜາມາຕະຫຼອດກໍຊ່າງ ແຕ່ພະນິບພານພວກເຈົ້າປາດຖະໜາເອົາໂດຍການຄິດເອົາໂດຍປາກໂດຍໃຈບໍ່ໄດ້ເດ້ ພວກເຈົ້າຕ້ອງກະທຳເອົາຄວາມຮູ້ສຶກໃນນີ້ເທົ່ານັ້ນໜຶ່ງເດ້ ເຂົ້າໃຈບໍ່ລະ? ບໍ່ໄດ້ແມ່ນເດ້ວ່າເຈົ້າຊິປາດຖະໜາ ກູມາເກີດແລ້ວກູໄປນິບພານ ຄາວດຽວມຶງເບິ່ງໂດຍອີຫ່ານັ້ນ ຕາຊັງ ຕາຊັງ ມຶງເບິ່ງດູ ມຶງວ່າຄືກູບໍ່ ເນາະ ເວົ້າເພິ່ນກັນ ເບິ່ງດູມັນເອົາອັນນັ້ນ ເບິ່ງດູມັນຈັ່ງຊັ້ນຈັ່ງຊີ້ ໜີຈາກກັນ ກໍເວົ້າຜູ້ເກົ່າມາຫາ ອີນັ້ນ ຢ່າໄປຄົບມັນເດີ ເວົ້າພື້ນຄົນເກັ່ງໆ ແນ່ ແຕ່ວ່າບໍ່ເຄີຍເວົ້າພື້ນເຈົ້າຂອງເນາະ ບໍ່ເຄີຍນ້ອມເຂົ້າມາເບິ່ງເຈົ້າຂອງເດ້ ນັ້ນແຫຼະ ຈັ່ງຊັ້ນແລ້ວ ຖ້າປາກຂຶ້ນ ກູບໍ່ມາເກີດແລ້ວ ກູໄປນິບພານ ວ່າເດ້ ຫົວຕະພານຕິ ໄປເບິ່ງດື້ ມັນຊິໄປເອົາຫົວຊົນສະພານຕິເນາະ. ນັ້ນແຫຼະ ຫຍັງກະຊ່າງ ເກີດຫຍັງຂຶ້ນກະຊ່າງ ຈົດຈຳໄວ້ເລີຍວ່າເຮົາຈະກັບມາລົມຫາຍໃຈກ່ອນ ເປັນເບື້ອງຕົ້ນ. ເຊົ້າຄືເວົ້າເລື່ອງອັນເຄື່ອງບິນຕົກ ໄຟໄໝ້ຄົນຕາຍເບິດ ຍັງຜູ້ດຽວຢູ່ ອຳນາດແຫ່ງຊານຂອງເຂົາເດ້ ຮັກສາເຂົາເອງ ແມ່ນແລ້ວ. ຄົນຜູ້ນີ້ຈະຕ້ອງໄດ້ບັນລຸອັນໃດອັນໜຶ່ງສາກ່ອນຈັ່ງຕາຍ ຈັກກໍລະ ຖ້າເປັນຈັ່ງຊີ້ ໂສດາ ຫຼື ສະກິດາຄາ ກໍແລ້ວແຕ່ ຕ້ອງບັນລຸອັນໃດອັນໜຶ່ງຈັ່ງຕາຍ ມັນບໍ່ເຖິງຕາຍ ແຕ່ວ່າມັນພຽງແຕ່ຮັບກຳໃນໝູ່ຊື່ໆ. ຖືວ່າເຄື່ອງບິນຕົກຕຸ້ມ ໄຟໄໝ້ຕາຍເບິດ ແມ່ນບໍ່? ຍັງຜູ້ດຽວແມ່ນບໍ່? ບາງພວກນີ້ໄປແຈມໃນກຳນຳກັນຊື່ໆເດ້ ແຕ່ວ່ານີ້ ແຕ່ວ່າບໍ່ເຈດຕະນາ ເລີຍວ່າສົມຮູ້ຮ່ວມຄິດເຕັມໆກໍບໍ່ແມ່ນ ຖ້າເວົ້າເລື່ອງກຳເດ້ ເລື່ອງການກະທຳຂອງເຂົາມາດ້ວຍກັນນະ ສົມຮູ້ຮ່ວມຄິດບໍ່ແມ່ນ ມີແຕ່ ດີແລ້ວສູ ດີແລ້ວສູ ສ່ຳນີ້ໜຶ່ງເດ້ ຈັກບໍ່ລະ? ຈັ່ງຊັ້ນແຫຼະ ຄືວ່າເຂົາໄປເຜົາຮັງຕໍ່ເນາະ ເຂົາເຜົາຮັງຕໍ່ ແມ່ນຫຍັງສູ ແມ່ນຫຍັງສູ ເຜົາຕໍ່ຕົວະ ດີແລ້ວ ຢູ່ກິນນຳແດ່ເດີ ສ່ຳນີ້ໜຶ່ງເດ້ ປຽບທຽບ ຈັກບໍ່ລະ? ນັ້ນແຫຼະ ທີ່ເຮົາເບິ່ງອັນຫຍັງ ເຄື່ອງບິນ ເຄື່ອງບິນອິນເດຍບໍ? ນັ້ນແຫຼະ ຄົນອື່ນນັ້ນເປັນຄົນສອງສັນຊາດເດ້ ອິນເດຍກັບອັງກິດເນາະ. ນັ້ນແຫຼະ ບັດນີ້ເຮົາເບິ່ງປະຫວັດເພິ່ນແລ້ວ ມັກປະຕິບັດທຳເດ້. ໂອ້ ຂະໜາດຄົນໄໝ້ດຳເບິດໄໝ ລາວກໍຍັງຍ່າງຄຸຍົກຄຸຍົກໄປຊື່ໆ ນັ້ນແຫຼະ ຮຽກວ່າເຈັບຂານິດໜ້ອຍ. ຊ່ວງນັ້ນ ຊ່ວງອັນເຄື່ອງມັນລ້ວນກຶ່ງໆໆໆນັ້ນ ຄົນອື່ນຊິຮ້ອງອຸກວິກໂວຍວາຍເດ້ ແຕ່ວ່າລາວສະຫງົບນິ່ງເຂົ້າສູ່ລົມຫາຍໃຈ ເຫັນບໍ່ລະ? ຈັ່ງຊັ້ນແຫຼ້ວ ຄືແຕກຕຸ້ມລອດຜູ້ດຽວ ແລ້ວອົງແຫ່ງຊານ ຫຼືວ່າບຸນຕົວນີ້ຊິຮັກສາໄວ້ໃຫ້ເພື່ອສຳເລັດມັກຜົນອັນໃດອັນໜຶ່ງ ຊິເປັນໂສດາບັນ ຫຼືຊິສະກິຕາຄາມີກໍແລ້ວແຕ່. ແຕ່ວ່າຮອດໝ່ອງຫັ້ນຕາຍກໍຕາຍດອກບັດນີ້ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ແຕ່ວ່າພວກເຮົາຕາຍເລີຍ ແລ້ວມັນຕ້ອງກັບມາອີກ. ບໍ່ໄດ້ວ່າໃຫ້ຜູ້ໃດເປັນຫຍັງເດ້ນີ້ ມີແຕ່ໃຫ້ຕາຍ ຕາຍລົງໃນລົມຫາຍໃຈເດີ. ຕາຍໃນລົມຫາຍໃຈມັນວ່າງໄປເບິດດອກນະ. ນັ້ນເຮົາ ເຄື່ອງຫຼິ້ນດອກ ອັນທີ່ເວົ້າໃຫ້ຟັງນີ້ເປັນເຄື່ອງຫຼິ້ນ ເຄື່ອງຫຼິ້ນ ເຄື່ອງຢູ່ສະໜຸກສະໜານເພີດເພີນໄປຊື່ໆ. ເຮົາຢູ່ຜູ້ດຽວບໍ່ໄດ້ເຫງົາເດີ. ບໍ່ເຫງົາກໍແລ້ວກັນ ນັ່ງຢູ່ຜູ້ດຽວ. ຖ້າໝູ່ຜູ້ນັ້ນຜູ້ນີ້ໄປຫາ ຫຼືພະນັ້ນນີ້ຈັ່ງຊິໄປຫາ ບໍ່ຢາກໃຫ້ໄປຫາປານໃດດອກ ໄປພາວະນາຄັກໆໂລດ. ເພາະວ່າເຮົາບໍ່ໄດ້ເຫງົາ ຕອບບັນຫາພວກອື່ນດີກວ່າອີກ ມັນລະອຽດດີ. ບັນຫາພວກນີ້ ແຄ່ຈຸກໆຈິກໆທຳມະດາ. ນັ້ນແຫຼະ ຝຶກໄປ ເກີດຫຍັງຂຶ້ນກໍຊ່າງ ຖ້າຢູ່ກັບລົມຫາຍໃຈໄດ້ ອັນນັ້ນແຫຼະ ທີ່ສຸດແຫ່ງທຸກກໍໄດ້ ອັນນັ້ນແຫຼະທີ່ສຸດແຫ່ງໂລກກໍດີ. ທີ່ສຸດແຫ່ງໂລກບໍ່ໄດ້ອາດສາມາດຊິໄປດ້ວຍຍານອະວະກາດເດ້ ດ້ວຍຍານະວັດຖຸຕ່າງໆ ບໍ່ອາດສາມາດໄປໄດ້ດອກ. ທີ່ສຸດແຫ່ງໂລກຄືທີ່ສຸດແຫ່ງຄວາມໝົດຄວາມປາດຖະໜານັ້ນເອງ. ເຮັດຈັ່ງໃດມັນຊິໄປເຖິງໄດ້? ກໍລົມຫາຍໃຈນີ້ແຫຼະ. ເວລາຊິຕາຍ ຜູ້ໃດກໍເຂົ້າລົມຫາຍໃຈເບິດນັ້ນແຫຼະ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ຈັ່ງວ່າແຕ່ລະຄົນ ແຕ່ລະຄົນກໍບອກຄັກປານນີ້ແຫຼະ ຈັກຊິບອກວ່າຈັ່ງໃດອີກເນາະ ບອກລູກຫຼານຊິສູນໃສ່ຄົນອີກ. ເອົາ ສະມາທານ.